YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာကျက်စရာမရှိတော့လေကိုနားပဲကိုကျက်နေရတာဗောလေဦးလေဘလို့ခေါ်ဦးလေခေါ်လေငါ့ကိုဟုတ်တယ်လေဟင်သူ့အသက်ရွယ်နေမြန်ငါ့ကိုဦးလေးတယ်တွေ့မယ်တွေ့မယ်ချွန်တွန်းအကြောင်းကောင်းကောင်းကိုတည်စရာဒါနဲ့ဘာကိစ္စဟိုကျွန်တော်ဒီွာရွာလူကြီးဥကျော်ထင်းမင်းဘယ်နားမှလည်းမသိဘူးအဲ့ဒါမေးချင်လို့ဩဥကျော်ထင်းမင်းအေးဟုတ်ကဲ့ဟုတ်ကဲ့ဟုတ်ကဲ့ဩဒါများကွာညနေတက်တက်သွားလိုက်ဟုတ်ကဲ့နော်ညာဘက်ကိုနည်းနည်းချိုးညာဘက်ဟုတ်ကဲ့ဆက်ပြီးရှောက်သွားလိုက်ဟုတ်ကဲ့ရှေ့ရောက်တွေ့လိမ့်မယ်ဩကဲကျေးဇူးပဲနော်ဦးလေးမင်္ဂလာပါရှင်။မဟာ YouTube Channel မှာကြိုဆိုလိုက်ပါရစေ။နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်။မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်။ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်။မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်။哎哎你叫天命有没有了我叫天命我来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 叫天命啊他说等一下我好好好等一下等一下等一下
对呀，我第一没舞过，我第一年呀，第一年少。对，第一年少。好的，明天我拉下来了。好的，阿妈，叫叫叫，要，你捂着天门来下。捂着天门啊，对比一个。别，明天呀，你阿姑来，咪咪来。对比。好的，没来多少人了。好的，阿妈，我来不来？来不来？多多多门咯，多门。阿妈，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 
နေရမှာကျတော့ကြောက်တာဖူရှေ့အဆုံးရမေရောဟာဒါတောင်းမှုရွာလေကွာမင်းရမှာကောင်းမလေးကိုကိုးပြေးလာတာလေကွာဒါဆိုသူတို့ကအပြစ်ဆက်ဆက်ဆုံးလေပေါ့အေးပေါ့ဟာမင်းတို့ကကိုးရပါလားပါတယ်ဘာလို့မလဲတဲ့မေကိုးနေစားတဲ့တာမဟုတ်အေးခါလုံးမလို့လေကွာပေးတာမှာကွာပေးမှလားပေးတာမှာရှေ့ရတာပေးတာမှာပြင်မယ်ကွာမြင်မယ်လို့ပေးတာမှာမင်းတို့ဒီမှာခဏဆောင်းခဏလေးဆောင်းဘာလို့ဟုတ်လဲ ဟာ ဟဲ့ကောင်ကြောက်လာနေရလားမတွေ့တာကြာလို့ငါကောင်တော်တော်ချောလာတယ်ဟာဟဲ့ရောက်ကိုးစားအောင်ကွာရောက်ကိုးစားအောင်ရောက်ပါမင်းကြိုက်တဲ့92နွယ်ကျုံငါသိတယ်ငယ်ပေါင်းတွေပဲဟောဒါနဲ့ဟိုဒေါ်လေးတယောက်ကနေကောင်းရဲ့လားဘာသူမေးရဟောအမေမေးရအေးလေကွာမင်းမေးမေးဆုံးသွားပြီကွာမင်းမေးဆုံးသွားပြီလားအင်းလေစိတ်မကောင်းလိုက်ကြတန်ငါချင်းရင်ငါလည်းမရောက်တာကြတော့ဘယ်သိတော့မလဲဟိုငါကြားပါတယ်ဒါမင်းပထမအိမ်အောင်နဲ့ क्वे သွားတယ်ဆိုတာလည်းငါကြားတယ်ဒါပေါ့ကွာတပင်လဲတော့တပင်မလီဘာမှလုပ်မနေနဲ့အမလီငါသဘောပေါက်ပါတယ်အရင်မိမလိုလဲမူးပြီးတော့ရိုက်မနေနဲ့ဦးနော်ကောင်မလေးကိုလေချာပေါက်ကောင်မလေးကချောချောလေးဘာမှရှင်းပြမနေတော့မှလည်းတပင်လဲလို့တပင်ထူလာခွင်းလွတ်လိုက်သီးလားနော်ညီမလေးကလည်းသဘောတူနဲ့ခွင်းလွတ်လိုက်ငါသွားမယ်လေချာကယူဆိုင်ပေါက်နော်ကောင်မလေးကချောချောလေးအရင်ကမိမလိုနှိပ်စက်မနေနဲ့ဟိုသွားမယ်သီးလားစီပြောင်းပေါင်းရဒီမဒီဘောက်ရဲ့ဆမ်းမဟုတ်ကောမကြောင်ရဲ့ရှင်းတော့လူပြောဆုံးမဟုတ်ဘူးမဟုတ်ဘူးဘာမဟုတ်ပါလဲဘာမဟုတ်ပါလဲပြင်းပြပြသေးပါအိုးဘာမှရှင်းနေရဲ့ရှင်းရလဲလူလိန်လူညာရှင်းတမလိန်ပြီးတော့ယူထားတာဘာမပါကြီးမတိုင်းအေးသိလို့ရှင်းတမညာလို့ပြင်းပြပြသေးဘူးတော်ရင်တော်ရင်ပြပြသေးဘူးတော်ရင်တော်ရင်ကျွန်မအိမ်မပြောင်းတော့ဘူးရှင်းတော့မောင်းတော့မဟုတ်တကယ်လားမမမမတော့ကျမရှက်ရမှာဦးကျမအိမ်မြန်တော့မင်းမလေးခလာလေးလေဟေးငါ့မဖြေပေးတော့လေဝင်ရလေဘလို့ဖြစ်နေလဲအေးစေကျွေးလိုက်အဲ့လိုကြီးပဲစဉ်းစားမယ်စဉ်းစားမယ်နေပဲချင်းကြီးစဉ်းစားမှာအခုပဲငါအသက်က30ပြည့်ငါနောက်70နှစ်လောက်ပဲကောင်းကောင်းဟိုကပြုတ်နိုင်တော့ဟာဘာလဲနင်တော့မူလောက်ဆယ်နှစ်လောက်ပဲကောင်းကောင်းလှုပ်လှုပ်နိုင်တော့မှာလို့ပြောတာဟာလို့ပါလေငါ့အဖေပေးပါလေအဖေပေးပါဟာပြီဟောပြီနေပါလုံးမူငါ့အမေနဲ့ပေးစားမလို့ဟာနင်တော့ဟောမဟုတ်ပါဘူးလေဖို့ပေါင်းနေရလေအဖေပေးပါလို့ပြောတာရှာလိုက်သွားလို့နင်ကလည်းငါ့ကိုတွေ့တိုင်းဒါပဲအမြဲတမ်းပြောနေရပဲငါလည်းနင်ကိုတွေ့ဒါပဲတောင်းနေရရှိတာဟုတ်ကဲ့လာကြည့်ဟာလေပြောရစီပြောရစီပြောလေဟာအဲ့စကားကိုပြောတယ်မပြောတယ်ငါဆုံးဖြတ်နေတာရေကြီးကျယ်လိုက်တာပြောပါဘာကွယ်ခွက်ထားစီရရှိလဲပြောဘာပြောမို့လဲပြောရင်ကောင်းမလားမပြောရင်ကောင်းမလားဒီပြောပါဆုံးမှာပဲစဉ်းစားချင်းချင်ရလေးတယ်စဉ်းစားမနေနဲ့ပြောပါလေပြောတော့မယ်နော်ဒီလိုကနေနဲ့ငါအကြောင်းကိုလေငါညမစပယ်ကရွာထဲမှာပုတ်ရတယ်ရှောက်ပြောနေတာนี่ไงมาชอบပြောနေတာအေးဘာလို့ပြောရလဲဟိုကလေနေရတဲ့ငါ့ဝိုးတဲ့မချစ်ပဲနဲ့တဲ့ဟို easy ကလေးလုံနေတာတဲ့ပြီးတော့တဲ့နေရရုပ်ကလေးပန်းပြပြီးတော့တဲ့ငါ့ကိုခြူစားနေတာတဲ့ဟာငါ့မျိုးခြူစားနေတာဘာဖြစ်လို့ပေါက်ခရပြောတာလဲအဲ့ဒါတွေကမဟုတ်ပါဘူးနေတော့တာမကြည့်ကြမှာနဲ့ငါနေဘက်ကနာလို့ပြောတာပါအေးမာနေရနေဘက်ကနာလို့ပြောနေသေးတယ်ဒီလိုပေါက်ခရပြောလို့ဖြစ်မလားငါ့ကိုငါ့ကမျိုးအရင်တော့တာထက်တော့တော့ထွက်ပါနဲ့ဟဲ့ရှင်းမပြမှာဒီကိစ္စစိတ်ကိုထိလာမှာဟဲ့ယူငင်းရနေဟုတ်ထိလာမှာလဲဟုတ်မှာမဟုတ်တဲ့ဟုတ်ကဲ့ဟိုမှာနင်းညမငါတခါလဲခေါ်ရှင်းမယ်ဟဲ့တပည့်ခဏလောင်းလို့ဘာလ
လေဘာကိစ္စရှိလို့လဲယူဝင်ရေဒီသမောင်နင်ကနေကိုနဲ့ငါနဲ့အကြောင်းရွာထဲမှာပောက်ခရိုင်ရှောက်ပြောနေရဆိုဟမ်ငါမချစ်ဘဲနဲ့အီစီကလီလုံနေရလို့ပြောနေရဆိုငါအီစီကလီလုံတာမှမဟုတ်တာငါနေကိုချစ်လို့ငါစဉ်းစားမယ်လို့ပြောထားတာနောက်ပြီးချူစားတာရောပါရောနင်ပောက်ခရိုင်ရှောက်ဝင်ပြောနေနော်မပြောပါဘူးငါမပြောပါဘူးညီမနေပါရှောက်ပြောနေရလေတော်ပါတော့ယူဝင်ရေတော်ပါတော့ငါတောင်းဝင်မှာယူဝင်ရေဟုတ်ကဲ့ဟိုကလည်းပြန်တော့ตั๊ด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 
်အာမသိလို့မရဘူးလေပြောလိုက်ပါလေဟဲ့ခုနကတော့ဟုတ်ပါတယ်နေလာချင်းနေပါလေနေရလေဟုတ်တယ်နေလာချင်းတယ်မစည်းလာလေညီမလေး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 ကိုကြီးအခြေရပြီညီမလေးရအခြေရပြီထိရပြီအေးအမေနောက်လေယူဟောမဟုတ်ဘူးအခြေရပြီအခြေရပြီယူဝင်းစီကချစ်တယ်ဆိုတော့ဖြူကိုကြီးရပြီညီမလေးရအော်ပျော်လေပျော်လေလက်သက်တော့ကိုကြီးကယူဝင်းစီအဖြူလို့ကျလို့ညီမတော့ခုတော့လောက်တယ်ပါလေဟာခုတော့လောက်တယ်လို့မထင်ပါနဲ့ညီမလေးရကူညီတယ်ပဲသဘောထားလိုက်ကူညီရအေးပါကိုရညီမလေးကကုညေဆိုထားပါတော့ဒါပေမဲ့ရီဝင်းကသူ့ကြောင့်ညီမလေးကရွာထဲမှာရှောက်ပြောရဆိုအထင်မြင်လောညီမလေးမုန်းတာဘယ်လိုလုပ်မလဲ။ဟော तू လည်းမမုန်းတော့ပါဘူးညီမလေးရဲ့သူ့စီကအချစ်ကိုကိုရလိုချင်လို့သူ့ကိုကြက်တယ်ဆို तू လည်းသဘောပေါက်ပါလေ။ကြက်တယ်ဟုတ်တယ်။အင်းလေးဟုတ်ပါပြီ။ဒါပေမဲ့ကိုကြီးလောကကြီးမှာဘယ်ရာမှအလဲကားရိုက်ဆိုမရှိဘူးနော်။အဲ့တော့ညီမလေးကိုကိုရအင်းညီဝယ်ပေးရမယ်။အင်းညီဝယ်ပေးရမယ်။ဟုတ်တယ်။ဟောညီမလေးကလည်းကိုကြီးမှာဘောင်ဝင်ဝင်မှမရှိတော့ညီမလေး။ဟာမရဘူး။မဝယ်ပေးဘူးလား။မဝယ်ပေးရီဝင်းတော့ချုံမှာနော်။ဝယ်ပေးမှလည်းမဟုတ်ဘူး။ဒါပြကိုဘုံမမှုဆုံးမမဝယ်ပေးမှဝယ်ပေးရတယ်ရောဟောမရဘူးလို့ဝယ်ပေးရမှာတော့ကိုင်းတော့ငါဟာသမီးနင်းကိုဘာလို့ပူထားနေတာဘာလို့ပြောနေဟဲ့ဟိုဟိုအဖေဖေအဖေသမီးကိုကြည့်ပြောဦးဖေဟာဟာဖြစ်ပြန်ဒီအီကိုရောင်းပြီးစိုက်ကဲဝယ်လို့တပူစားနေတယ်အဖေကလည်းကြည့်တော့ဒီအီကိုရောင်းပြီးဆိုင်ကဲဝယ်လို့ဟာဒီအီကိုရောင်းပြီးဆိုင်ကဲဝယ်ပြီးနင်းဘာလုပ်မှာတော့ဟာမဟုတ်ဘူးမဟုတ်ဘူးမဟုတ်ဘူးဟာမဟုတ်တော့ဘာလို့တမတတကြက်သွားတာဖေရလဲဟမ်นี่ตําแหน่งจัดตัวล่ะครับแหละอ๋อพ่อจริงตีตีเนี่ยดีแต่ขาละขันไล่อย่างเดียวกว่านี่กูอ่ะตลอดเลยล่ะดีล่ะเนี่ยตรงอ่ะดิเนี่ยงานเนี่ย2รอบซุล้องโอ้จัดพี่แล้วงาเสียทัวตาဟုတ်တယ်อยู่อ่ะงากว่าเลยจัดได้เนี่ย2รอบไม่ရှိဘူးพี่ตะเนี่ยหลูตัวไล่แจ่เนี่ยจัดเสียหลูไม่ရှိเลยตลอดไงจริงๆตัวเปลี่ยนจัดတယ်ကိုယ်ကရှင်တို့မကြက်ရရင်ကိုကြီးမကိုပြန်ချက်တာဟုတ်ဟုတ်လေကြက်စရာလူမရှိတော့ရင်လေကိုကကိုပြန်ချက်တဲ့လူတော့မသိဘူးဟုတ်လားဟုတ်တယ်ဟာဖြစ်နိုင်တယ်ဖြစ်နိုင်တယ်ဟမ်အဲ့နေရာတော့ကငါနဲ့ပြောလိုက်နေရရင်စိတ်မဆိုးပါဘူးနော်ဟောအားပြီးပါခဲ့ရစိတ်မဆိုးပါဘူးဟောက်ကိုကျက်လည်းလို့ခုလိုတတွိုင်းကိစ္စအောင်နေတကယ်စိတ်မဆိုးတော့ဆိုးပါဦးတော့တော်ပါသေးရဲ့အဲ့ဒါその部屋さん今ら無理や。てか部屋さん嫌だめてびよ。さよ、倒みめ倒みめな。いや、ちょの。けさじびやばら。部屋まらんれか。ほ弱でかペディアらんまぼ。あや。弱でかまろ弱でかさんさんも無理だ。没本要嫁了我都不要。啊没心不要了这妞。这妞这妞用他不要不要。三一个离呀这妞没呀这妞。他心不要没。ဒီလိုကွာမင်းတို့ရွာမှာနေတာတော့ကြာပြီနော်ကိုယွာနီးပတ်ဝန်းကျင်မှာဘာဖြစ်လို့ဖြစ်တယ်မင်းတို့ဘာမှမသိဘူးတော်တော်ဒူတဲ့ကောင်ဒီကောင်ဘာဝန်းကျင်မှာဘာတွေဖြစ်နေလို့ရွာတိတ်ကကားလမ်းမှာပေါ့မှာနော်စံအပြည့်တင်လာတဲ့ဆယ်ဘင်းကားကြီးနဲ့ဟိုရွာတွေကကွာကိုခေမောင်တင်းရဲ့ထော်လာကြီးနဲ့ဝင်တိုက်တာအဲ့ဆယ်ဘင်းကားကြီးလေးမချောက်ပတ်လောက်လေးပြီးတော့ကားလမ်းမှာပေါ့မှာစံတွေပြန့်ကျဲနေတာပဲအဲ့ဒါငါကြုံးလာတာဟာစမ်းစမ်းနေရှိဦးမှာမလို့အများကြီးရှိသေးတာဗောငါတော့နိုင်တလောက်ကလေးကျုံးလာခဲ့လားနောက်တစ်ခေါက်ပြန်သွားအောင်မင်းတို့လည်းအချိန်မရှိဘူးသွားကျုံးလာအောင်အများကြီးပဲဘလို့ညင်းနေကြည့်ဦးပဲနင်းနေသွားကြဟာလီဟဲ့အဲ့နိုင်ဟေးအဲ့ဒီလာတာမင်းတို့ရေးကြည့်ဦးလားဟာမင်းတို့ရတယ်တော့ပဲ
抓这嘛，三天拿的设备阿姨，别开。哎，重要的呀，我给毛主席拖上今天带。设备阿姨，零二班老累了，三天挂不来工了的，带今天路队的，从早到晚好带阿皮皮，哎，好多带不了挂。大叔，到来，过来来一面。哎，走。You are a son of a damn, Lily. You are a tamer. Who got it? Ah, bear sound to our demo. Menu, Mahoga, Hoga, Pogre, or Shaman looked on it. Ah, we just did it. I'm telling you, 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 I'm not going to be able to do it.阿路表，好点了，奶奶。好点喂，好点爱听表了。好点好点，就拿来读读，第一单没表了的。你什么文化？你拖拉机呢？三边停了的，三边阿姨呢？带来的。带的。拖拉机啊，爸妈们这边呢的，三边阿姨啊，零二九八零表啊。啊，三一六八不来话了。哦，没弄多少土的工里边，没弄没弄生产机的毛。啊。毛是也行，你拖拉机边毛啊嘛不？你三边阿姨啊，毛在啊，张西米啦。这在吃咱们生产，没弄生产机的毛。哎呀，不啊，碰上，你哪个来？你过来的。今天过来没？没，我爸妈没。我婆，你过来，婆啊。婆，来几把老奶奶来了。啊，怕个碰上呀，你过来。哎，比烧小一片来的。啊，不好搞，我比啥子吧？来，进来了，进来了，哈，搬进来了，哈，生意进进如何？好了，啊，东东进入没有？ 啊，东东进入没有？嗯，啊，好多瓜好，不见那样子。这边嘛，我一个这边那个路吧。嗯，这边那个阿达，我把那阿吉诺摩托车全部进入都进。我研究了，阿吉路吧瓜。哎，阿吉路说的，明天来吉路吧。哎，阿吉路我进你了。啊，东东进入没有？他生意变呀，被查缉。啊，你怕搞没碰卡了，那个他湖南可厉害了，怕什么？没有。我的小表你们没有？哎，变呀，东东变呀，没有。 I think I'm going to go to the house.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 
တတိယစီတော့အောင်ပါဗျာလားအောင်ရင်ဒါပြီးတော့ပြီးဟုတ်လားအခုပိုလက်ကြီးရွာထဲမှာတူတူတိတ်တိတ်တာနေတာတတိယစီအောင်ပြီးဟာဟုတ်လို့လားဟုတ်ပါတယ်ဆိုမှပဲငါမယုံဘူးငါမယုံဘူးမယုံဘူးလားမယုံဘူးမယုံခဏလို့ได้ไปแล้วตั้วสั่นจีละตั้วสั่นจีละเออหอบบ่มล่ะงางาเล็ดซ่างาติเนาะตะโกควยว้าได้มั้ยเนาะอ่าควยออกเนาะไม่รู้เนาะเมกะป้าๆเลียวปุ๊บบ่มุอะสุเนเน่ช่อให้มั้ยจูเนาะจูทวามั้ยเนาะเม้นตาวันอยู่มล่ะตาวันอยู่แล้วกว่าก๋อเม้ยก็เลยตาวันอะตึกบี้ว่าสุเตียาเนาะเตชาเลยตั้วฉะจิมั้ยเนาะโหดาบี้ตึกบี้ตั้วกันมาไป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 ละเตตะนาเว้ยกว่าจูดูอ่ะดิอะนี่กว่าเจ็บไม่ปี่กูว่ามันซี้เยตะเกยรู้เลยมั้ยกูเป็ดตะไหนตักกูเลยมั้ยรู้มาเว้ยกว่าถ่าไล่ก่อนส่องจี้จ้าดาบ่ဘာဖြစ်လို့ကျွန်တော်ချောင်းကြီးရဲ့လူလုံးဘာမှမဖြစ်ဘူး။ဩချောင်းကြီးရဲ့ကောင်ခေါက်ခွဲမလားကွာ။ဒီမှာခံရတဲ့တော့ခေါက်ခွဲသွားပြီကွာ။အဲ့လေအာကျွန်တော်ရိုက်တာမှမဟုတ်တာဖိုးအောင်ရိုက်တဲ့ဥစ္စာပဲအောင်။ဒီဖိုးအောင်မင်းချက်ပေးလိုက်တော့။ကဲကျွန်တော်ချက်တယ်ပဲထားပါဦး။ကျွန်တော်ချက်ပေးတိုင်းဖိုးအောင်ဘာဖြစ်လို့ရိုက်ရလဲပြော။အဲ့ဒါလည်းဟုတ်တာပဲကွာ။ဟဲ့ဖိုးအောင်မင်းရောဘာဖြစ်လို့သူများခိုင်းနေရိုက်ရတာလဲကွာ။ကူကူပြောရင်သူဘာဆိုလဲမသိဘူး။တော့ဘူးပြေရဲရဲကိုကငါရဲကွဲနေမယ်လို့ပြောတာအာ तू ကမဟုတ်ရဲရိုက်ကြည့်ရမယ်ဘာမှပြည့်ဘူးလေနည်းနည်းရှော့ရတော့ကျွန်တော်နည်းနည်းရှော့ရနေတာဟုတ်လားဟိုကွဲရဲရာကျွန်တော်ပြည့်တယ်သူကားရနေတော့မကြမ်းတော့ကွာဟဲ့ဒုတ်ပြီးဓာပြီးဆိုဟိုဓာဒီလိုရှိပါတယ်ဦးလေးရဲ့ကျွန်တော်ကအခီနိုသမားဆိုတော့မနစ်ကမှဂျပန်နေပြီးတော့ကပတ်အနက်ကိုသူများရှိရခိုးလာတာမလားတင်းသားလက်ခုလောင်တင်းသားပဲဘာကွာရမပြောတော့ရလေရဘာလို့လဲရထားတာကွာနေပေါင်းကွာမင်းကခပတ်အနဲ့လို့ရတယ်ပြောသေးတယ်ဒုတ်ပြီးဓာပြီးလဲဆိုသေးတယ်ကြည့်တာရိုက်တော့လဲကွဲသွားပြီမို့လားကွာဩဒါဒီလိုရှိရတယ်ဦးလေးဟိုလေအဲ့ဒီဒုတ်ပြီးဓာပြီးဆေးရှိတဲ့လူတွေကကံငါးပါးကိုလုံအောင်ထိန်းရတယ်ကံငါးပါးတွေကတဘာပါးကျိုးသွားပြီဆိုတာနဲ့သူတွေးထွက်ပိုင်အောင်ဖြစ်တော့တာပဲသူမပြီးတော့ဘူးပေါ့အဲ့ဒီကံငါးပါးတွေမှလည်းကာမေတုမိစ္ဆာဆရာဆိုတဲ့သူများသားများကံမပိုင်မရကိုပြင်မာတဲ့ကံအဆိုးဆုံးပဲโอ้อะไรจังล่ะไม่ดีมันเนี่ยตรงอ่ะดิบูลายอูเล่ไม่ใช่ได้จริงอูเล่ก็ไล่ไล่แล้วล่ะด้วยไล่ดิเฮ้ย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 ไม่ได้ไอ้ว่าสิอ่ะโอ้ต้วยมิดิเลยเว้ยเนี่ยมึงหมอกตาดิชอบไปบ่เนี่ยเมนูหลูกองမျိုးตูติงโกติงฉะมาซะรู้สิมึงหนู3รอบแล้วก็อตาลีเว้ยดุติได้จังไม่รู้ล้วนๆเลยတော့มึงกล้าว่าอีป่ะล่ะเอาล่ะงายัดเลยอ่ะเนี่ยมึงปาตะกาบ่ล่ะเนี่ยเมนูกองမျိုးอนาตับิละติเนี่ยทูยินไหนลงน่ะต้องลงโตได้เนี่ยဟေ့ကောင်ချုံကောင်မင်းဘာလို့ပြဿနာရှာထားပြန်ပြီလဲဘာဖြစ်ပြန်ပြီလဲကိုကျော်ရွှေတို့ရောက်လာနေအတော်ပဲဗျာဒီဖြစ်တဲ့ပြဿနာကိုလည်းကိုကျော်ရွှေတို့တည်ထားပြီးသားဖြစ်လိမ့်မယ်ဟုတ်ကဲ့ဟုတ်ကဲ့ကျောင်းနေနေရတော့ကြီးတဲ့မှုငေးအောင်ငေးတဲ့မှုကိုပပြအောင်ဖြစ်စီခြင်းနဲ့လားဘယ်လူကလဲအထိနာထားတယ်ဆိုတော့ပြစ်ဒဏ်ကိုဖေးခိုးပေးရမယ်နော်ဟုတ်ဟုတ်ကဲ့ပါကိုကျော်ထင်မင်းရေဟိုကျွန်တော်တို့ဘာလုပ်ပေးရမယ်ဆိုတာကကျွန်တော်တို့ပြောပါလုပ်ပေးပါမယ်ဟုတ်ပါရဲ့ဦးလေးဟိုအကိုကြီးကလေနောက်ဒီလိုမဖြစ်အောင်ဟိုတမျိုးကြီးပြောပြပါမယ်ဟိုဒါပေမဲ့လေအပြည့်တန်အောင်လို့လေဟိုရှူးရှူးပေါ့ပေါ့လေးစဉ်းစားပြပါနော်ဦးလေးနော်ဟုတ်ကောင်းပြီလေခမရအနေနဲ့ကလေဒီမောင်ပူလက်ကိုနစ်နာရည်နဲ့ဆေးဘိုးဘွားကတော့ပေးရလေဟုတ်ကဲ့ပါဟိုဒီမောင်ပူလက်ကလေကျင်းနေလိုက်ပါကွာဒီတစ်ခါတော့ကျင်းနေလိုက်မယ်ဟုတ်ကဲ့ဒါပေမဲ့နောက်တစ်ခါဆိုရင်တော့မရဘူးနော်စိတ်ချသားမှာမောင်ပူလက်ရဲ့နောက်ဘယ်တော့မှမဖြစ်စေရပါဘူးဦးလေးကြည့်ထိန်ပါမယ်စိတ်ချစိတ်ချဒီတစ်ခါလည်းအစဉ်ပြေအောင်လုပ်ပေးပါမယ်နော်ဟဲ့ကောင်ချွန်တော့ညာတော့အိမ်ကပတ်တိုင်းဟုတ်ကဲ့ပြီအေးဟိုပတ်စံပဲနားမထားရလဲငါပေါ်ဒီအိမ်ညင်ထဲမှာအာဘယ်ရောအေးငါတိုက်ပေါ်ညင်ထဲမှာไอ้ท่านงาหนูเปล่าอย่าสิโลหะบาเล
มันนี่อะไรนี่กูพยายามจะเดาสุดเลยจังพี่มึงมาง่ายที่พี่ตาเฮ้ยอ่ะไอ้เงาเลยไอ้กูเดาไม่รู้พี่ว่ามันไม่ได้รู้ป่าววะเพื่อนเนี่ยเงาเลยขนาดขนาดพี่ว่าไม่อยากดูยาดูยังไงกูเอะใจเลยโหง่ากูเหนื่อยไปบ้างละฮะนี่พี่ไม่สวยเลยตัวเล็กแค่มาฮะเนาะเอ้ยว่าฮะพี่ว่าพี่ไหมทำไมยืนนอนอะไรงาตู้พี่ว่าพี่ว่าอะไรฮะ แต่มาที่ที่ยาเราต้องมาพิอมีเดียวที่จะขาดเราตีชาพิอมีเขาพี่เนาะโหพ่อแม่พี่ยาหนึ่งพิอมีพิอจีบเนาะคู่ใจมางาคู่ที่ยาวสูงพิอในน้าสูงในเดียวไปสิยาเนาะแม่เอาละเมียงดีเมียงเบาเท่ามาเมียงน้องมาเมียงมางามามาพิเศษเดนมาพิเดียวเดียวเอาเอาไปไว้บุยเบาเอาตั้งไงจีนนี่จีดูเจนเน่จีดูเจนเน่ ยูเอ็นงั้นเอาเพื่อนเดี๋ยวสิมีที่ทำยังไงเขาใจงั้นนี่ยี่ยี่จะทำยังไงเอาคุณงั้นเอาลุล้อจะเปลี่ยนงั้นจะเอาหน้าทองมาละน้ำมาทองมึงละทำไปสิยูเอ็นจะกาส่วนนี้อันนี้เรียนน้าทองดีนะน้าเลี้ยน้าทองไม่ใช่เลี้ยน้าทองไม่จะได้จะได้น้าทองไม่นี่รู้ไม่ได้ชอบเบี้ยวเนี่ยเลยนี่อารมณ์ไม่น่าเบี้ยวนะงั้นมันใจละบ่ฮึตัวอะไรอะลูกเกลือกาลูกหลุดไหลจะดีหลุดไหลจะหลุดไหลเลยพี่ต่างหากจะบ่งานนี่ว่าเนี่ยว่าพ
ဘူးလည်းကြီးဘူးလည်းကြီး ရုပ်ကဝမ်းသာတဲ့ရုပ်နဲ့ငါထုတ်ချတာနဲ့သိတော့မယ်။နင်းအောင်စိတ်ချမ်းသာစီခြင်းတည်းဆိုလို့ရှင်ငါပြောတဲ့စကားကိုနားထောင်အောင်။ငါနားထောင်မယ်လို့ဂရိပေးပြီးပြီပဲ။နင်းကလည်းခဏခဏဂရိပေးနေအောင်။ခဏခဏနင်းကလုံမြအောင်။ဟောရှင်ဝင်း။နင်းကကြက်တာမဟုတ်ဘူးနော်။ ကွာငါတော့ကြည်နေလေဟိုစိတ်မကောင်းလို့ဆိုမျက်ရည်စောင်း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 လို့ကြာကူးသီးလောက်လောက်ရှိတယ်ကွာကိုချွန်းတော့တကယ်ကောင်းလို့လားဗျာမင်းပြောတာတက်တောင်ကောင်းသေးတယ်နော်မင်းကရုပ်ရှင်မင်းသားဖြစ်လို့တော့တော်တော်အောင်မင်းမှာတော့ရောက်ကိုချွန်းတော့အားလေတကယ်ပြောတာဟာတကယ်ပြောတာဗောငါကပတ်စံရှိတော့မင်းလို့မင်းသားမျိုးတင်ရိုက်တယ်တခါတည်းထိုးပေါက်ပေါက်မင်းကိုတင်ရိုက်တယ်ဟုတ်ဖြည်းဖြည်းတော့
ကျွန်တော်ရန်ကုန်တက်မှာဗျအားပေးတယ်ငါထောက်ခံတယ်လှုပ်ရှားရှိတာလည်းလှုပ်အဲ့ဘယ်လိုဆိုမင်းနာဗီဒီယိုမင်းနာဖြစ်မင်းကပေါ့ပါဒါကြောင့်လဲဆိုတော့မင်းကရုပ်လက္ခဏာရှိတယ်ကျွန်တော်ရုပ်ရှိဟုတ်တယ်မင်းကဥပဒေရုပ်ကအောင်မြင်ကြောကြားမဲ့ဥပဒေရုပ်မျိုးကျွန်တော်ရုပ်ကဟုတ်တယ်မင်းကရုပ်ရှိပြီးသားမင်းနာဗီဒီယိုမင်းနာဖြစ်မယ်ဆိုရင်လက်ရှိမင်းနာတွေထမင်းကသွားနိုင်တယ
ကျွန်တော်ကမင်းသားလုလိုက်လို့ရတာလေသူလက်ရှိမင်းသားတွေဟိုခမည်းပြောသလိုတော့ဖြစ်သွားနိုင်နေပြန်เนาะအေးဒါသူများလို့သူများအကြောင်းမင်းမစင်းသားနဲ့အဓိကမင်းအောင်မြင်ဖို့เนาะမင်းအောင်မြင်ဖို့မင်းလုပ်ရမယ်အဲ့တော့မင်းကအကြံတစ်ခုပေးချင်ဘာအကြံလဲဗျမင်းကရှက်တတ်တယ်ကွာဟုတ်တယ်ဗျအဲ့ဒါတော့မှန်တယ်ကိုကျွန်တော်ရှက်တတ်တယ်ဗျအနုပညာသမားဆိုတာရှက်လို့မရဘူး
No, cari ni amat dewasa naya. Umar kau mesti video sekarang kaya lagi. Mereka ini sekarang mah, mereka terang zaman ni apa bintara. Mereka ni lupa lupa macam tu. Oh, anak tu ni, jono mesti dah lupa lupa macam ni. Lupa lupa ni lah kau, mesti ada jawab siapa lagi. Siapa jawab siapa lagi? Baiklah dia. Mesti ada jawab siapa lagi lo. Umar kau, mesti Lucy kahre ni amio mah. Oh, ngura je nak lo, terang zaman lo je nak lo. Ada amio mesti lupa. Masuk ini na. Oh, pemulung ni, apinya licik sudah lumiu. Macam aku dia cina deh ni. Okey dia, aku jono lumiu lah. Mana, mau mana dia? Okey, aku di ni asal di cina dia. Lewat aku cina itu, no? Lewat aku api dia cara cara. Cina cina. Oh, okey aku. Terang sah lewat me. Mu cina, Lucy dia ni amasu. Benar tu cina kau me. Timiji, Lili, Yongji. Tara, Mimi, Leonggi. Ikut. Jangan lu. Ayah, yuk jangan yuk dong yuk tara. Koro ini semua lu deh mabu nate. นี่ค่ะมินตาหูเจ้าแม่หัวไอ้เดี๋ยวทีนี้สาวอยู่งาเย่เช็ดเจ้าอยู่เช็ดโอ้มาเวงเงี้ยทีนี้เจียมปลาสุดลูกทีนี้สาวไอ้เดี๋ยวเจียมไอ้เดี๋ยวสาวเจียมไหมไฟโฟร์ทรีทูวันอาชิตนายังไงเนี่ยนายังไงเนี่ยเจ้าแม่ลูกกันช้าหนังมันไหนลูกกันเนี่ย เราการย่าดอกยาเราเนี่ยเดี๋ยวเรียนรู้ฉันเอาดีอะไรมาชิโอ้พยายามอะไรมาชิโอ้ฉันเอาแต่หน้าบ้าจ้าฉันเอาแต่หน้าจ๋าบ้ากันเนี่ยไอ้จุ๊ยเลี้ยงยาบ้าเนี่ยนายยังไงเนี่ยแต่ทางเราเนี่ยส่วนใหญ่ยาบ้ากันเนี่ยกักกักกักดีกว่าอายุกับแต่ท้องจ้ามาสิมาแต่หน้าเสียมาเก่าไหมยังโชว์โชว์ยาพี่เนี่ยยังไง ยังไม่พูดตัวมาไฟโฟร์ทรีทูวันไอชิ้นนั่งกันยาวกันยาวนั่งยาวกันยาวมายกันไปเช้าไหนหนูวะอาแม่เลี้ยบีนี่เลี้ยบีเต้าเจนอ๋อแต่แม่เลี้ยบีนี่ช้าเจนหนูอันนู้นเลี้ยบีนี่งานยาจะทำเราเจ๊วะเลยอาแม่เลี้ยบีเจนอยู่ที่มาเด็กคนนี้เลี้ยบีนี่งานเด็กมาคนนี้เราบอกว่ามาเจ้าหนูมาดูว่าเจ้าเนี่ยอาแม่เลี้ยบีเจนอยู่ที่มาเด็กอาแม่เลี้ยบีเจนอยู่ที่มาเด็กอุ้งเลี้ยบ มึงอะยิ่งมีมุดรูปเอกว่ะเฮ้ยไม่มีอะไรจะโน่ดีนี่ว่าแบบกันยังไม่ดีว่าสูรุ่งเปล่าเลยว่ะกันยังจะโน่อุบะบัวเนี่ยตาแบบกันยังอุบะบัวเฮ้ยทุกบ้านกันยังเฮ้ยไม่เปล่าอุบะบัวเฮ้ยเอ้าสูรุ่งมาทำมังสวิรัติ มาเลยพะเนี้ยตาเราดีมังสวิรัติพักกันไม่เอาเหรอตาแบบเที่ยวไม่ไปชอบลูกน่ะรู้พ่อพักกันไม่รู้เย่เย่เย่สลายจริงแล้วตาเราดีคนกันเลยเชี่ยชาบีต้องสานี่แหละแต่เราจะมาพะเนี้ยแต่เราจะมาพะเนี้ยพักกันไม่รู้เลยจึงตรงนี้ตาเราอินเดียดูต้องสาตัวมาละพะเนี้ยอีกคนมาไปกว่าเฮ้ยมาแบบนี้ตาเราไม่เลยพักกันไม่รู้ตาเราไอ้ที่นี่จริงที่อะไรไม่น่าเชื่อไอ้ที่นี่จริงที่ตาลิเฮ้ยไม่อะไอ้ที่จริงเนี่ยฮะ พักกันไม่รู้ตู้ตู้พี่โอ้พี่ตุ้มยาริจ้ากูน้องมาเว้ยโอ้เจ้าโอ้เจ้ามันลุงเนี่ยพี่อะไรมุกเจ็ดเดือดตามุกเจ็ดเดือดพี่อะไรฮ่าสิ่งนี้ไปเอ้ยไม่อะไอเดียจีนเลยสุดหรอกงานเลยไปดีเจียมาโอ้ไม่ไม่ไม่ขนาดนี้เลยโอ้แกขนาดนี้แกขนาดนี้เฮ้ยตาลุงมันรู้อะไรกว่าตาลุงมันรู้อะไรเนี่ยไม่ยากสุดหรอกดีเลยฮ่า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 
Ah, Toby, Toby, did it on Toby?
ยอกก็ตาเว้ยเฮ้ยฮะว่าตาดิละอายุอ่ะล่ะบาเลยขะเหมยไอ้มาอลุลงมะล่ะเอ้ยลุอลุลงมะบ่ฮู้กว่าวะงารู้มีตาซูอ่ะลิเฮงก้องมะซ่าอ่ะจาบีกว่าเอ้อล่ะมะซ่าเยไม่ตอกเยสู่ซ้อมกะได้ปะสันเนี่ยก้องๆนี่ฉะซ่าชินลุเว้ยล่ะเฮ้ยขะเหมยอาจารย์ซิโหรจุตะโบจ่าเลยอ่ะฮะขะเหมยตะเกยเปียวล่ะขะเหมยไอ้สิทธิ์ตะกูเลยเลซ่าเลย ขะเหมยดาเจ้าซาไล่ดาบ่จุเมลงแท้มามีเอาไม่เลยขะเหมยรู้มีตาตุดีวะตาดิเนี่ยไม่เหม็นแช่ๆทะเม้นซ้านี่แหละปုံเปาะๆชวยๆทะเม้นซ้านี่แหละปုံจนอนิกะถ่ายจิจินเลยอะแล้วนี่ขะเหมยรู้ทะเม้นซ้าได้เฉยมาจุดุดิลาเลยมั้ยนี่ลาเลยครับเออลาเลยนี่ลาเลยนี่ฮะไม่รู้เลยฮะมาลาเลยนี่ไม่รู้อะนี่กินมิ้นท์โนลาเลยสอยซ้าปี้ตอกปี้มาล่ะเฮานี่กินมาลุกตัวเอาเหมมะลาเนมะลาเนมะลาเนกว่ามะลาเนมะลีอะสุแล้วปี้ออก
ညနေလာလဲမယ်ဆိုရင်လဲစားပြီးတော့ဘူးမလားနော်ဒါပေမဲ့ငါညခိုင်းအလုပ်လုပ်ရအောင်ပါမင်းတို့လာလဲမယ်ဆိုရင်မနေ့ကငါမနေ့စောစောမှလာလဲနော်ဒါလေးလွတ်တဲ့အချိန်ပေါ့ကွာနော်ငါသွားလဲအောင်မနော်ဆက်ကျွန်းလို့လာလဲဘယ်ပိုင်ရှောက်ပြောလဲတော့ကြောင့်ငါတို့ငက်ကြီးရတဲ့ထင်သွားအောင်မင်းရလဲအေးလေကွာကိုတောင်းလေကစီနေမှမသိရတာနဲ့သိပါတယ်ကစီနေလို့သမီးကပြောတာနေသားမအောင်ကွာကြံမအောင်ဟေ့ကောမင်းဘာလာပြဿနာကြီးယူလာတယ်မသိပါဘူးကွာမင်းကလေဟောဦးလေးကလည်းတွေ့ရင်ကျွန်တော်အပြည့်ပြောလို့ပြီပဲကျွန်တော်ဘာပြဿနာမှရှာတာမဟုတ်ဘူးဟိုဦးလေးအတွက်သတင်းကောင်းတစ်ခုပါလာလို့ဟမ်သတင်းကောင်းဟုတ်တယ်မင်းကသတင်းကောင်းလို့ပဲယူလာလို့ပါလေပြောလာပြောလာဘာသတင်းလဲဦးလေးဝတ်သားကြိုက်တယ်မလားဝတ်သားဟာဟေ့ဟေ့ငါဝတ်သားကြိုက်တော့မင်းဘာလို့ပြောလိုက်လို့လဲကွာရမတူမှမပြောဘူးဦးလေးအလူအိမ်နေမှာလေခေါင်းရမ်းနေတိုက်ပုံဝင်ပြီးတော့စောင်းမောင်းထိုင်ပြီးတော့ဦးလေးဝတ်သားတွေစိတ်ပြေနေပြီးထိုင်စားနေကျွန်တော်တွေ့ဘူးတယ်တူတူလို့တူတူလို့ဟာစားကြည့်လူတွေတိတော့လို့နောက်တော့အလှူအောင်ဟဲ့မင်းလက်မှာနဲ့တွေ့မယ်တော့ဟာဦးလေးကလည်းကျွန်တော်ပြောတဲ့အတိတ်ပဲဟုတ်လေတေချာနားတော့မဟုတ်ဦးလေးကခေါင်းလေးကမှတိုက်ပုံဝင်ပြီးတော့ထိုင်ပြီးတော့ရွာရဲ့ตาရဲ့နာရီတွေမှာဦးလေးကဥဆောင်ခေါ်ရလို့လေကျွန်တော်အဲ့အတိတ်ပဲပြောတာဟာကျွန်တော်ဘာဘာကိစ္စလဲကွာငါလူကြီးပြောတာကွာလိုင်းကိစ္စကတော့ဟိုဦးလေးကိုထမင်းစားလာပိတ်တာဟင်ဟုတ်လားเออมึงๆเราไม่เจ็บเลยเหรอไม่เจ็บหรอกอูลิเออตะแกပြောတာမလားอูลิอูลิตามมาล่ะกูนี่มาล่ะอ๋อฉันน้อยมาတော့မဟုတ်ဘူးยัวตองไม้กะกูต้องหวยลูกไอ้มาอ่ะตรุอ่ะอลูกเกษตรเนี่ยแช่ปิ้งเลยแล้วตรุมาอ้าลูกมึงตั้วไผ่ไล่ไปซะลูกฉันลาไผ่ดาอูลิไม่ตั้วอูล่ะตั้วเลยยัดเลยอูลิซาบิบิลูกฉันပြောပြီးတော့ฉันเออๆชื่อๆงาไม่ไล่ปุ๊ลูกมึงมาပြောหลุล่ะกว่าดันนี่บ่กูต้องหวยดาบาเกษตรมาลูกทําไมลาไผ่ดาเลยอ่ะอ๋อตุ้มแม้มามวยนี่แหละอ่ะล่ะอูเลโอ้ซะแซ่ลาซีจินเน่แหละพี่တော့လေလွာထဲမှာရှိတဲ့စိန်မှုတွေလည်းအကုန်လုံးဖိတ်ခဲ့ပါတဲ့မြားလီကောင်းလီပဲတဲ့လူမြားလီသဘောကျလီပဲတဲ့ကောင်းမှုကုသိုလ်လုပ်တယ်ဆိုတော့လေဒါနမြတ်အောင်တော့သွားလိုက်ရသေးတာပေါ့ကွာသင်ကမိမရလဲကွာခဏိကြမှာဟိုဘက်ရောအလေသွားရတယ်လို့မိမနဲ့ငါနဲ့ပေးလိုက်ယူလိုက်ပေးလိုက်လဲဆွဲလိုက်ရလို့တော့မရရှိရဖြစ်တော့ပါပဲဒီလိုကွာတိုင်းမလဲငါအဖွဲ့ဝင်နေလဲရှိနေတာပဲလာပြအောင်လာမယ်သွားပြအောင်သွားမယ်နော်အဖွဲ့ဝင်နေတော်ကြီးတော့မလို့ငိုက်ခေါ်သွားမယ်ဟုတ်လေဦးလေးစောစောတော့သွားနော်တိုက်ပုံလေးပါဒီကြက်ကြက်နဲ့နဲ့ဝက်သွားဒါမှသုံးတက်သားလေးပါလေးစားအောင်ပါဦးလေးကိုစားစေချင်လို့လာပြောတာဟုတ်လားကျွန်တော်ကောင်းမယ်ကောင်းမယ်ကောင်းမယ်ဟောစားလို့ကွာဘုံတို့လို့တိုက်တော်လာဝက်ခေါ်တာကောင်းမယ်လေစားစေချင်လို့စားယူလေးမိမေဟာလာဟာဘိုက်ကဆာလာပြီဟာဒီမိမနဲ့ဟာလက်ဒီမှာရေကောင်လေးကနားလို့ဟိုးဟောဝတ်သားဟင်းကမွှင်းနာပဲကွာငါတို့မိသားစုပျော်ပျော်ရွှင်ရွှင်စားကြမယ်မိမကြီးတော့မင်းသားကိုလက်ကလေးကိုပြောင်ပြောင်စင်စင်လေးဆေးပေးတယ်ဗျာနားလားဆွဲခြင်းစရာဟာကိုတော့ဝေးယာ
ซ่าดอกนี่บล่ะเนี่ยแต่ว่าจนเราใส่หมูนี่ส่งเนี่ยเน้นน้องจ๋าตัวเฮ้ยโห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 
ကိုအီချမ်းမာခြင်းကိုအီချမ်းမာခြင်းနဲ့ပြေစုံပါစေဗျာပြေစုံပါစေဗျဟောအော်ဒီကမွေးနေရှင်ကြီးမထင်းမြဲလဲဒီနေ့မွေးနေမှာတိုင်းနောက်နှစ်ပေါင်းနှစ်ပေါင်းများစွာစေအီချမ်းမာခြင်းကိုအီချမ်းမာခြင်းနဲ့ပြေစုံပါစေဗျဟောဟောဟောဆက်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 ဆ
จุดนั้นเลยว่ามวยหนีเดี๋ยวไอ้ยักษ์หลงแล้วดิเปล่าเค้าเนี่ยโดนไอ้ดาบ่ดูว่าเปล่าไล่ถ่าโดอ๋อมีนี่เสียหลูนี่ล่ะเปล่าดูว่าเนี่ยชุนโดเลยชุนโดชุนโดเอาเดี๋ยวเปล่าไอ้ตาชะๆๆๆชุนโดหนองไหนเปล่าเลยชุนโดหนองไหนเปล่าเลยอ่ะดีจริงๆเว้ยไอ้ซ่าอกงอกงซ่า洗白了，穿上。够了，够了。放下，放下，放下，放下。大家，大家，大家，我来了，大家，我路线我在江南上边，上边，上边，上边。大家，哈哈哈哈哈哈。这这这这这这。 因为老张嘛，我去太难嘛。妇女不要变了。哦，我老张妈呀，满月都是多大了？他们没有表多大了？哎，你满月是多大个？小孩太个大包，把给三奶你要多大了？ 你妈，阿妹，你又不问了，你没表完咯？小娃嘞嘛，老没事，该没事来呀来呀呢，好多来接，第六来穿的，穿多了搞那了，阿妹多么无奈。阿妹阿拉有地嘞，我阿爷阿姐来了呗。哦，阿妹，都阿里小娃嘞嘛，我老来接，第六来穿那了，我生意你搞嘛嘞阿妹？老该没事了，太彪你。 กูดีภาษาอะไรบ้างฮะชนโต้ไม่รู้อะไรเนี่ยตัวเบี้ยวบ่มาอุ้มมาเตะเตะภาษามันดีลาบีด้วยงานเนี่ยล้วนเลยเต็มมาคอนโดพันเลยอ่ะมาพัดยาดังกูเนี่ยมาบอกกูดีเองกูเนี่ยมาเฮ้ยชิ้นชิ้นเลยกูดีชิ้นชิ้นเฮ้ยช่วยเนี่ยเนี่ยเนี่ยจะมาดูมาเสียงมาเต้าเนี่ยกูดีเนี่ยกูน่าสับสับสับเตะเตะชนโต้อะไรยี่ห้ออะไรบ้างงานเดี๋ยวจะไปเอาซะมั้งโอ้โหกูดี กูดีโน่ส่งมีบ้าส่งมีกูดีจีมาสามบุญน่ารำมันดีอยู่ฮะฮารุยิ่งได้ด้วยงานยิ่งคอมันเลิกสามันจะชวนด้วยเปล่าเปล่าสามันไม่เอาอ่ะจุยมันเตะเสียเลยดีเนี่ยเสร็จแล้วไหมมาเลยกูดีดูลาโคมาเลยบ้ามันเตะเสียงานเอาลาโคเลยเด้โอ้กูรู้ลาโคเอาไม่เอาหรอกเอาไปเลยกูดีพี่ก็สาดมาปาดีเลยมาเช็ดเด้ดีเก่งสาวกูไปดูมามาเปียวบ้านแน่เด้ ดูมาไม่เดียวดูมาไม่เดียวนี่เราเกิดสัตว์ตัวตัวตัวนี้หรือวะดูดีเราไม่ใช่พวกนี้อะไรกูดีกูดีเนี่ยพอยาดองเอาจะรู้ดีเลยไล่เข็ดก่อนไล่เข็ดมาเตะซีมาเตะซีตัดลิ้นแล้วเนี่ยจีด้าลาดีเด็กกว่าโอ้โหนั่นก็ดูจากที่นี่ก็ไม่ใช่ไม่เป็นไร
ไปอ่ะพี่ป่ะมาตะกาพ่นน่ะด้วยล่ะอะป่าดิวินน้อยอยู่มั้ยอ่ะตู่ถั่วละมาหมดล่ะตู่อ่ะไม่ลีถั่วละมาเนาะมิ้นนี่ตู่เสร็จแล้วตะกาพ่นไม่ได้อะถ่าไปล่ะอะถ่าไปล่ะอะถ่าไปล่ะอืม ไปด้วยล่ะอ่ะอาตันเหงิมิตึกตัวไปสุดอีกขณะตะคู่พี่ไปน่ะดูเลยอ่ะเหงิมตัวไปสุดอ่ะฉี่หนีกาวลูกฉี่หนีกาวลูกอ้าวยอมมีเหงิมตัวไปมีเหงิมตัวไปมีเหงิมตัวไปเอาไปเป้ต้องเลยมีเหงิมตัวไปสุดอ่ะมีไอ้หมูแกเป้ต้องเลยถ้าทําต้องมีต้องมีมีซ้อมหมูกัวอ่ะครับนี่ละหมูมีนี่ถ้าสุดกว่ามีเหงิมตัวไป มึงเลยดอซิกว่ะรู้สวยมัดติ๋นเซียนดีตะตะยอกจ้ายามาหมดတော့ติล่ะกูติ๋นเอาบาทุโลเลยมัดติ๋นเซียนมามาอยู่ดิตะตะดูบิ้วยบัวเลยดิซ้องตักก็တော့มาเอ๋นี่กูโหลตรุญาว่าจ๋าล่ะเลยงาတော့ใจ๋ตะดูตะคามาตําจ้ามิบ่าวชวนต้นเลยชวนต้นกูติ๋นมัดติ๋นเซียนลาโคบาโลจับไปไล่ตาไอ้หมานี่กูติ๋นอ้าวจริงน่ะพี่มัดติ๋นเซียนตั้วโคราတော့บาดิผิดตั้วจ๋าเลยတော့ไม่รู้นาวซ้องมาတော့ตรุญาว่าล่ะเว้ย นั่นน่ะตรุเนี่ยก็มิงลาดิบาดิส่งจ้าออกมาสู้ส่งออกมาส่งออกมากูติ๋นอ่ะแหละจี้ๆเจ๊ๆมาดิบลีมัดติ๋นเซียนเนี่ยคั่นๆมามาดิผิดนี่จ้าล่ะเฮ้ผิดนี่จ้าอ้าวเดี๋ยวจ้าๆอ่ะจ้าๆเจซุศีลเลยเฮ้เจซุศีลเจซุศีลเลยโหล เจซุเต็มลุเจซุซ้ําไม่รู้อ๋อบาเลยบาพี่ล่ะแล้วกูเนี่ยเจซุเต็มลุกว่ากัวเมนบ่รู้เจซุเต็มมาโหบ่ดีอ่ะนี่อัจฉะคันตะเนี่ยดิแท้มานี่ดิตะกะอัจฉะคันอ่ะเจซุเต็มลงเว้ยกัวอะหลุมมาติอซ้อยเนี่ยเมนจัดไข่จัดไข่อ๋อกูเด้เฮ้กูเด้จนจัดตากองมากูมาตีดาล่ะอะดิท้าเลยบาแล้วกัวไอ้ญาเมนจัดไปไล่ลุเมนน่ะไม่จ่ายงาตะตะลงมาซ้ากองเนี่ยตีผิดนี่ดอมา กูเด้มัดติ๋นเซียนไปเสียชื่อเลยกูไม่ไล่ไปล่ะอ๋อเมียแหละกัวลูเตียวโตป่ายท้ามาတော့ဘာမှအကျွေးဆက်เสียလူသေးလူလဲเจซุတင်လို့ကွာကျွန်တော်သိတယ်အဲ့ဒါထားလိုက်တော့ဘာတောက်မလဲဘာစားမလဲပြောကျေซุဆက်ခြင်းမစားတော့ဘူးกูเด้ကျွန်တော်ပြောရမယ်เนาะกูเด้มัดติ๋นไซ ไอ้เนี่ยฮะมลีเนี่ยบาเซ็งนี่ดาเลยฮะง่าบ่เปียเลยงากูนี่ในน่ะสิกูนี่มาบ่ฮะมลีนี่กูนี่ในมาบ่เข้าป่าวฮะง่าง่าอาจารย์เนี่ยง่าง่าเซ็งนี่ดาฮึนี่เกษาบ่เกษาหมดเลยง่าบ่เปียเลยอ่ะ
ပြောပြချင်မှာကွာငါပြောချင်စိတ်ကိုမရှိဘူးဟိုဝေးနင်းကငါနဲ့ဒီစိမ်းနေမှာမဟုတ်တာဟောပို့ပို့နေလေပြောပြမှာကွာနော်အဆုံငါပြောပြမယ်ဟိုဒါမဲ့အခုငါပြောတာလေကိုနင့်ကိုပြန်မပြောလို့ငါကတိပေးတာပေးတယ်ငါမပြောဘူးနော်ပြောတော့အမေကပြောတယ်ဟာငါနဲ့နင့်ကိုလည်းလုံးဝတဘောမတူဘူးတဲ့ เนี่ยกูอลุกันเลยแม่ๆย่าไม่ใช่กูแต่เลจ้อไม่ตีนกูอ่ะอืมอ่าอะเราเนี่ยกูบลูโลเปียวออกมาไม่ตีกูอ่ะงาพูดเลยอเมกูงาบาเปลี่ยนเปียวออกมางูไม่ตีล่ะอาจารย์งาเส้นเนี่ยเตะเลยเปียวอ่ะบ่โอเคป่ะโหงากูอลุโลพูดด้วยงากูเปียวไปมั้ยเนาะใส่ฉะเนาะอ๋อแต่แม้โหเนียนเปียวได้ปုံสันนี้เนี่ยเปียวเนาะงาเปียวค้านเนี่ยหลูไม่เปียวเนี่ยโหอีบาใส่ฉะป่ะงาบางาเปียวได้ปုံสันนี้เนี่ยเปียวมาป่ะเนาะหอบดีล่ะ
Nino. Nino. Sia, ba byo mlo le. Ha ba byo yin gao mlo le lu sin sa ni. Ae so sia, sa ya tamii chang byo lai. Ma tamii ya blao di ji jie le so do. Yao mai ba byo da. Ha sia di. Hoke, ara chana lo ti de le sia ye. Eh, di ma nga sia. ငါတက်ဆွမ်းထားတဲ့ဂမ်ဘီယာပညာတွေကိုမင်းတို့အခကျင်းဝင်မယူဘဲနဲ့နာသုံးတာနဲ့မင်းတို့ကိုသင်ပေးနေတာဆရာနာသုံးတာဆိုပါဆရာဟာဆူနာမီရဲ့ခွမ်းနာရှာနာရဲ့နာကိရေဘောကွာဆရာနာလေးရာဖြစ်နေပြီရှာမရှိနဲ့တနာကပူပူလူလူဆောင်းထားတာမင်းတို့ဘာလို့ရောက်ပြောနေတာလဲကွာဒီမှာမင်းတို့လည်းငါပလတ်နဲ့တွေ့တော့မယ်ဆရာပလတ်တွေ့မကောင်းဘူးထင်တယ်ကောင်းပါလေကွာဘာလို့မကောင်းအောင်ပါလဲခင်ဗျအဘာလို့ပြောနေတာလဲကွာမင်းတို့တော့လေမင်းတို့မရှိမှကောင်းမင်းတို့မရှိမှငါရင်းလည်းထိပေါက်မယ်ဒီမှာမင်းတို့ကအရေးကြီးတဲ့စကားတခုပြောအောင်ပါဗျာဆရာအဲ့ဒါဆိုကျွန်တော်တို့ပြန်တော့မယ်ဟာလောင်းလောင်းဆရာဘာပြောလို့လဲမင်းတို့ဇောကြီးဖွင့်သားဆိုတာသိလားမသိဘူးလေဟေးမသိရင်ငါပြောပြမယ်တည်တည်ချာချာနားထောင်ဇောကြီးဖွင့်သားဆိုတာကဇောကြီးဖွင့်နေတဲ့爸呀谁要不要啊都帮我写了写了吗写了吗写了写了没哎你手机破文啊你不太算了啊哇哦爸不是啊你刚给我变了那边အဖဲကိုစားရင်ကိုတော်ပြောက်တယ်ဗျာဟုတ်လားဆရာဟာဟုတ်တာပေါ့ကွာတိတ်ဟုတ်တာပေါ့ဘယ်ဒါပဲအဲ့ဒီအပားလေးမရှိတော့ဘူးရှားတာကွာဆရာကျတော့ဘယ်သားလုံးလို့လဲနေစားမှာကွာဒီမှာငါစဉ်းစားနေတာမြောက်ပေါက်ကလေးတကောင်တော့လိုချင်တော့မြောက်ပေါက်ဒါလည်းမင်းထိုင်နေမြည်လို့လားမလို့ပါတော့ကွာငါပြည့်ကြော်မှားထားပြီကွာမင်းကလည်းမင်းလည်းဘာလို့ရှုပ်ပြောနေရလဲငါကိစ္စတစ်ခုရှိလို့မြောက်ပေါက်လေးလိုချင်တာဖျောက်ချွတ်တော့မင်းအဲ့မြောက်ပေါက်လေးဘာလို့ဟုတ်လဲငါဖယ်သွားရှာမှာလဲကွာဟင်းဟာကွာငါပြောရခိုးပိုက်ရောမုံဆွေးဥဝင်းမဲ့ပြည့်တယ်မလားမသိရသေးဘူးတွေ့မှာမြောက်မကြီးတကောင်ရှိတယ်အဲ့အဲ့မြောက်မကြီးတားပေါက်ပြီလားလို့မင်းကသွားကြည့်ခိုင်းတာမင်းကစာသေးမတွေ့ဘူးအားနဲ့ဒါပဲတွေးနေတယ်မြောက်တောင်ချမ်းလာမပေးဘူးမြောက်နဲ့တောင်စိတ်ကူးညင်လိုက်ရတယ်လူကြီးတွေကမင်းကအစမိဆုံးကြီးမြောက်မကြီးသွားဆိုတော့ငါလည်းဒါပဲတွေးမှာမင်းကငါကနိုင်တောင်ပန်းနေတဲ့တိုင်းတိုင်းဟာလို့ငါပြောမယ်အဲ့ပြောမင်းတို့အဲ့မုတ်ဆိုးကြီးအိမ်ကိုသွားလိုက်မြောက်ပေါက်ကလေးရှိလာတော့မေးမင်းပြီးတော့ဒါတော့ရှိရဆိုရင်ဘလောက်ပေးရပေးရပေးပြီးဝယ်လာခဲ့ဟဲ့ချွတ်တော့ကြာကြာပါမင်းကအဲ့မြောက်ပေါက်ကလေးမင်းဘာလို့မလဲကွာဟဲ့မင်းဘာမှရှာရှည်နေနဲ့တော့မင်းတို့တိရမှာပဲเนาะအခုဘာမှစကားမပြောနဲ့ငါခိုင်းနေတာလို့ခင်ဗျာပြီးတော့ဟဲ့တော့တော့လာတော့
เออ俺都我说哎嘛多少路？但没地要你了哇！他妈，哟，俺下个月得苗包里不嘛？别话嘛，都谁没工资啊？八卦！他说没来过，下个月，哦，下个月他们过没来，不嘛？别人别，他们爸没来。不罗别来了，过没来是俺的了，休息可怜了呗，伢来了别来没要不要来，爸没来不来，包里没我拿不来了。俺不要面子弄啊，弟罗，俺都湖北话，湖南人用多少？俺都干老牛了，都想买些，打包的话。 哈啦，哎，两万一打包的，俺说俺都干搞那个，没要嘞，俺都干收的瓜，把别的呢？我呢，东家包过来，没要我的瓜，对吧？一个，干搞那个，把别的，哎，苗包过来，你那没被接，对吧嘞？对吧嘞？俺这都不给呗，俺们干收的瓜，把别的呢？哎，苗包过来，没给来的，太爷们的，没给来的瓜，你说要不？哎，苗包过来，你那没被接，对吧？没给没打收的嘞，没有钱，没地，没有钱，没地，哎，叫俺都救不了了瓜。 อะไรเมียงกว่ามันอยู่ลากันดำมือมีเกมมีดาสุดอ่ะแม่แม่เลยแม่แม่เลยสุดอ่ะโซจิพูดว่าเนี่ยปวดดูแลบ่กว่าอยู่ลากันพี่เจ้ากว่าแม่เลยกว่าแม่รู้จริงตัวอยู่มาเป็นกว่าแม่เลยอาบ้าบ้าอยู่มาเลยอากูมาเราตัวไทยเนี่ยมีลูกคนมีบ่มันมีบ่กว่างามมาทับีดาลูกไอ้ยังลายอยู่แม่ลูกอุ้ยแม่ว่าตีจะมาทับละจะมาแต่ไงเอ้ยเอ้ยอะไรจะมันจะต่อเลยมันจะต่อเลยไอ้จะมันจะมาคงพี่แม่มันจะดีเชียร์ซาบีโร ใจเย็นใจเดียวเปล่าใจเดียวอันนี้เลยว่ามาซาโร่เอาเก่าเขาอีกทำไมเนี่ยไม่โนกันสวยวะฮะพามีรู้เลยนั่นมาปัสสันเดียมาปามลาวอ๋อช่วยหน่อยเปล่าเปล่าเปล่าช่วยหน่อยเปล่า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 เ
ောင်မြောင်မြောက်ဖြစ်အောင်လို့ကျွန်တော်ယူလာတာအဲ့ဒါစောကြီးဖို့ဝင်သားစောကြီးဖို့ဝင်လားဟုတ်ပြည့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 ်ဟုတ်ဒီဘုံမင်းမင်းဒီကစောကြီးဖို့ဝင်သားလို့မင်းဘလို့ပြီကျွန်တော်တန်ငယ်ချင်းတယောက်ကပြောတယ်အဲ့ဒါစောကြီးဖို့ဝင်သားတဲ့ထောင်နှိုင်းရင်ကြောင်စားတယ်ဖွက်ထိုင်းရင်ကြွက်စားတယ်ရေစိန်တောက်ရင်သေးပေါက်တယ်လွတ်ပြေအဝေးကြီးရောက်တယ်တဲ့ဟဲ့ပြန်ပါလိမ့်မလားဟုတ်ဟုတ်ဟုတ်အဲ့ဒါအိမ်မှာထောင်နှိုင်းနဲ့စီးပွားလက်လာပါတယ်တက်တယ်တဲ့သူ့အပေါင်းကိုစားတာနဲ့မြေမြုပ်ခါတယ်ရေရှူတာဘိုးပြန်တာရေရှူတာဘိုးပြန်တာကျွန်တော်လည်းမသိဘူးလေကျွန်တော်ပြောတတ်တယ်လို့ပြောတဲ့ဥစ္စာကိုဘာဖြစ်တယ်ဟိုမြေရှူမိုးပြန်တယ်လားဟုတ်ပြီဗျာဟောနောက်ကျွန်တော်တန်ငယ်ချင်းကပြောသေးတယ်ဟိုသူ့ရဲ့တဲ့တဲကြီးကိုစားရင်တဲ့ဟိုအပတ်ပါပြောက်တယ်တဲ့ပြောရဟဲ့ဟိကအပတ်ပြောက်တာပေါ့ကိုပြောက်တာကိုပြောက်တာကိုပြောက်သွားတာโอ้จนเราไม่ติดหูเสียละเอ้ตูอ่ะเป้โลดาอยู่ลาอ่ะดิบาอต้องชะมันไม่ติดหรอกอ่ะเสียละโหลาป่ะล่ะจนโหเป้เนี่ยอะไรอ่ะไม่ยอมบาละกว่าผมไม่รู้บาเนี่ยเสียเอ้จนตะเหมจริงอ่ะยูติๆเนี่ยอเมตตะนูเป้ได้เล็ดซองนี่จนไม่ยอมหรอกไม่ยอมยกบาจนตัวอ่าเป้เนี่ยเป้ออกมาซีกองเป้บาเป้เป้เล่าหลุเนี่ยแล้วเปียละตะเกยเปียวดาล่ะตะเกยเปียวบ่อืมอ่ะล่ะสู้ยิงยกตะกองเป้ซี้สิကောင်းလို့ပြရတာပေါ့နှစ်ပေါင်းသုံးပေါင်းတော့ပြရမှာပေါ့ခွာသုံးပေါင်းအဲ့ဒါဆိုရင်ကျွန်တော်ဟိုပုံပေါင်းနဲ့950ပေးနင်လည်းကတိကတက်ကွာသုံးပေါင်းဆိုလည်းသုံးပေါင်းတစ်ထောင်ဆိုလည်းတစ်ထောင်ပေါ့မင်းလည်း950လို့မင်းကတိကတက်ဩပို့လေ950ကထိုင်းရဖို့အဲသုံးပေါင်းကတော့ဟိုဟိုပါဖို့ဒါတာဖို့လေဟိုဩစောကြီးပေါင်းဝင်တာဟိုလို့ပြောတာဩပြရတာပြရတာပေါ့ဆက်တေးချာတိဟုတ်လို့မင်းစောကြီးဖိုးဝင်တာဘာလို့မဲနေလဲ။ဩဆရာလာလဲစောကြီးဖိုးဝင်နေဆိုတာမိပုံထဲမှာအထုံကူးတာအထုံကူးတဲ့အခါအဲ့အထုံကူးတာမအောင်မြင်တဲ့အခါကျတော့မိခဲတွေကသူ့ပေါ်မှာပြိပြီးတော့မိပုတ်တာသလိုဖြစ်သွားလို့မဲတာပေါ့။ဩဒီဟုတ်သားပဲ။ဒီဟုတ်သားကပ္ပပ္ပ။အာပတ်တံပေးလေ။ဩကာမာ။ပြိပါပြိပါ။ဟောဟုတ်။ဟောโอเคโปราเปลี่ยนมาให้เนาะโอเคโอเคมีมีอยู่ยะๆๆดีมั้ยเจตุแม่เนาะเสียละขอพี่นี่ตาจำมาชั้นน่ะมาดิยะตรงๆโอเคตาเราเนาะกองๆเนาะเนาะพี่นี่จำมาชั้นน่ะมาดิยะอีกองยะตองเนาะอีเปียอีเปียကြာရောအဲ့ော်နေအခုတော့ဆိုဆရာလာကြီးတယောက်မြောက်သားစားပြီးတော့ဟိုမိုးပြန်နေလားဆိုတာဟဲ့မိုးမပြန်တာအကြောင်းမဟုတ်ဘူးမြောက်သားတွေစားမြောက်စိတ်တွေပေါက်ပြီးတော့
ไปเจ้าดันเนี่ยมาท้องกายเอาเลยเนี่ยทุกคนเซนามิเลยกว่าเซนาลายเหมียวตาซาบิเหมียวใส่ปอกเลยเช่นนี้ตู้ดงอ่ะเราทุกคนเซนามิไปเลยบาเบ้ๆๆอ๋อไม่ได้ไกลหมดเลยบ่ไม่ได้ไกลหมดเลยบ่เอาไม่ได้ซีลายโหเหมียวตาซาบิแล้วเหมียวใส่ปอกไปแล้วเป็ดๆหมดเลยเนี่ยตัดละบาแม้เลยแต่ก็จะเอาเนาะเจ้าอ่ะต่อ ยาเสียมาเอาเจ้ายาเสียมาบูเปลี่ยนหน่อยไปโอเคมาบูเปลี่ยนหน่อยมาบูเปลี่ยนหน่อยบูหัวเรียนอยู่ที่ยอมมาทำไม่ชี้ดีเลยใช่ละพอได้รู้เลยเสียเลยฮะมาบูเปลี่ยนเลยเจ้ามีเปลี่ยนนี่ได้แล้วก็มาไม่ยอมมาบูรู้มาไม่ชี้ไหนอายุน้องอายุน้องโอเคโอเคก็อาจจะงูตัวมาเชี่ยลูกชิ้นนะยังงูเวียงมาไม่รู้ปลามาเชี่ยยาดีเลยเจ้าเสียเจ้าหนูมาสามคนตะคุระไว้ยาเสีย ยาเมย์เวกเกอร์เดี๋ยวเมย์เอาบามาอุ้มเลยเออจิโน่ไอ้เชี่ยบีก็แล้วไอ้เชี่ยบีย่าไปเลยเนี่ยไอ้เชี่ยบีอาเจ้าไม่รู้ดูสิวะเอ๊ะสวยเวกเกอร์เมย์เซ็กชั่นเฮียอาเอเมียนเอาเจ้าลูกชิ้นมาปูแน่นอนอาเจ้าก็มาเชียงยาลูกชิ้นมาสักลีบาลีเลยเวียงมาจ้าละเอเมียนเอาเจ้าลูกชิ้นลูกเซ็กปูดีอะมาลูกจ้าละโอเคจ้าน้าต้องเข้าตัวเจ้าน้องเล่นไหมเนาะ来开呀，来开呀，没来开呀，没给，要拿刀没？不是，你给我多少钱？要钱不要多少钱？要多少钱？不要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 
มิ้นจะตีเนี่ยงาคองเนี่ยตีได้มั้ยเนี่ยตีได้จ้ะอ้าวกว่างาจะตีเนี่ยมิ้นคองเนี่ยตีได้มั้ยเนาะมิ้นก็คงเสียแล้วบ่ได้จักไล่ตาเลยอ๋อหมอกูเลยอ่ะตัวกูซอจีพ่อเวนน้าซาจินเลยสรุปอ่ะจนเราก็นี่บ่ซอจีพ่อเวนน้าเลยกว่ามิ้นก็ไม่เอาถ้าจุ้ยไล่พี่တော့อ๋อๆเหมี่ยวๆเหมี่ยวต้าတော့เหมี่ยวต้าบ่อูเลยเฮ้ยทําไมเหมี่ยวจะบ่มาบ่จ้ะอ้าวหมอกู มินุกองนี่เสียแล้วเว้ยเหมี่ยวต้าโหโซจีพ่อเวนน้ามาโซไล่จ้ะลูกกูเสียแล้วเชี่ยวโจ้ตัวพี่กว่าอ๋ออูเล่แหละตัวอ่ะโมบ่เปลี่ยนเนี่ยเลยสรุปจนเราก็ซีดนะอ้าวโมบ่เปลี่ยนเนี่ยแหละกูโมบ่เปลี่ยนกองลูกเสียแล้วเชี่ยวโจ้พี่เลยกว่าอ้าวตุกุโตกันเนี่ยตัวผิดอ่ะเว้ยกันซีเมนอ่ะบ่อูเล่อ่ะจ้ะเนาะเฮ้ยอ่ะดิติคาတော့มิ้นกูงาคว้นไม่ได้หรอกกูมิ้นกูอติก้าวไม่ได้หรอกแม้กว่าเฮ้ย
我来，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 我
ဒါဘာလို့တာလဲကျုပ်ကဘလို့လူမျိုးအောင်မလို့လဲမယူဘူးယူလိုက်ဆမ်းမှာကိုကျော်ထင်းမင်းယူလိုက်ဆမ်းမှာမယူဘူးကိုကျော်ရွှေမယူဘူးကျုပ်ကဒါမှမဟုတ်တာမကြိုက်ဘူးနော်ခင်ဗျကျုပ်ရဲ့တိတ်ကောက်ကဆောင်းမနေရလားဩကျုပ်ကဒီလိုသဘောမျိုးမဟုတ်ပါဘူးဗျာခင်ဗျားလည်းပဲဘာဒီလိုသဘောမျိုးမဟုတ်ပါမလဲခင်ဗျားရဲ့တားရဲ့အပြစ်ကိုရှော့ပေါ့ဈေးချင်းလို့ကျုပ်ကိုလက်ထိုးရမလားဟာဘယ်လက်ထိုးရမှာတော့ခင်ဗျားမင်းများရှိရယူထားတဲ့အကျွေးလမ်းကြုံလို့ကျုပ်ကထည့်လာတာအဲ့ဒါပြန်ဆက်တာဘာဒီလျှောက်တူနေတာဒီလိုဆိုလဲဆောင်းတော့ရပြောပေါ့ဗျာကိုကျော်ထင်းလေဟိုကျွန်တော်ဒါကိစ္စကိုဟိုကျွန်တော်ဘာများထပ်ပြီးလုပ်ပြရအောင်မလဲအင်းထုံးစံတိုင်းပေါ့
ဟုတ်ကဲ့ဆရာလာရဲ့ဆေးဘိုးဝါကကိုဟုတ်ကဲ့ခင်ဗျားတို့ပေးလိုက်ဟုတ်ကဲ့ဟုတ်ကဲ့ဟုတ်ကဲ့ပြီးရင်ကျောက်စီမှာလာပြီးတော့ဝန်ခံဂရိလက်မှာထိုးရမယ်နော်အော်ဟုတ်ကဲ့ဟုတ်ကဲ့ကျေးဇူးတင်လိုက်တာဗျာဟောကုသိုလ်တင်မယ်ဟိုကျွန်တော်တို့ဟိုဆရာလာရဲ့ဆေးဘိုးဝါကတာဝန်ယူအောင်မှာဆိုတော့အဲ့ဒီပတ်စံလေးကျွန်တော်တို့ပြန်ချိလိုက်ပါဦးပြတ်သွားပြီမရှိတော့
ကျေးဇူးတင်လိုက်တာတမီကြီးလီလီလျောင်ကြီးဒါကမီမီလျောင်ကြီးဒီကဘယ်ဟောင်းတော့ကြာနေလို့အာယာယောက်ျားနီယောက်တော့ယူထားလိုက်ကိုရိုကြီးကိုရိုလေးဆိုတာလူတွေမငါတောင်းမှာလေယူဝေးငါလည်းအဲ့လိုဖြစ်လိုက်မယ်မသိဘူးဟိုငါကြက်လိုက်ပြီတော့ငါတော့မင်းမပြောလိုက်အိုက်တိုင်းအတော့မထိုင်းနဲ့ငါနာမအမြဲတမ်းပြောရရရှင်ငါမလုပ်တော့ပါဘူးငါတမယောင်မချက်တော့ပါဘူးငါတောင်းမှာလေယူဝေးငါနောက်တော့ငါမလုပ်တော့ပါအချိန်ချင်းကလာပြောပေါင်းများနေပြီဒီထက်ထက်လောက်တာပဲခွဲပြီးကောက်ချီတော့ပြောဟာနေတိုက်တဲ့လောက်ပြောတော့နေလို့တမယောင်ကခေါင်းငုံခံမှာငါပြောပါနေတိုက်နေဘယ်နဲ့ချိန်ဘယ်နဲ့ခါရှိနေပြီလဲငါနဲ့တော့မခောက်ချင်ဘူးတော့ခောက်ပြီးလိုက်လေဟာဟာဒီလောက်လောက်တာတော့မင်းနဘောကမသိဓမ္မနေအဲ့လိုမျိုးသူများတွေကိုလိုက်လိုက်ချက်တာသူများတွေဒုက္ခရောက်ပေါင်းများပြီရွာလူကြီးအိမ်လည်းအခောက်ပေါင်းမနေတော့ဘူးနော်ကြော်ခဲ့ရပေါင်းလည်းများပြီဓမ္မရွာလူကြီးကသဘောကောင်းပြီလို့ပေါ့သဘောမကောင်းရင်ဒီရဲစခန်းရောက်တာကြာလာပြီနားလေလားကို့ဖေကိုလည်းအားနာအောင်ရွာလူကြီးအိမ်နဲ့နေအိမ်နဲ့ကိုအခောက်ပေါင်းမရေတွက်နိုင်တော့ဘယ်နှခောက်ရှိနေပြီလဲခောက်ပေါင်းများစွာရှိနေသုံးခောက်ခွဲရှိပါသေးတယ်နေရတယ်ဟေးအော်ဟာပဲတော့ခေါရှိပြီဆိုတော့နင်ကထပ်သွားတင်သေးတို့လောက်ငါလုံလိုက်နေနော်ဟိုနောက်လေးနာခေါက်နဲ့တော့ရင်ကောင်းမလားလေအလကားစားတာပါယူဝင်ရနေရလဲငါပဲအပြစ်တင်မှုပဲဒီကနေစကားဆိုရင်ငါတကယ်နားထောင်မယ်မရောရှင်နဲ့ကြိုက်တာခိုင်းလိုက်တေးကြရနော်တေးကြတယ်အေးအဲ့ဆိုလို့ရှိရင်နင်လက်တွေခြေထောက်တွေကျိုးတော့ပြေကန်နဲ့ခုန်ချသွားလက်တွေခြေထောက်တွေကျိုးတော့ပြေကန်နဲ့ခုန်ချဟုတ်တယ်ဟဲ့နင်ကလည်းရေထဲခုန်ချရင်တော့ငါသေသွားမှာပေါ့ငါမသေချင်လို့ပြောတာမဟုတ်ဘူးနော်နင်အတွက်ဆိုငါသေရဲတယ်ဒါပေမဲ့ငါသေသွားရင်နင်တရားဟုတ်တယ်ငါ့ကိုလွန်အမ်းကြီးကြံခဲ့မှာစလို့အော်ဟောလာဒီအဲ့ဒါဆိုလို့ရှိရင်นี่ไอ้นี่ชั่วไอ้นี่ชั่วอ่ะมั้ยเอ๊ะจริงๆไอ้ชั่วเอ๊ะไอ้นี่ชั่วไอ้โหมันซ้อชั่วอ่ะมั้ยล่ะฮะบาดิมันซ้อชั่วอ่ะมั้ยเลยนี่บาดิเปล่าเนี่ยแหละโหหลุมแย่หลุอัดล่ะเลยบาดิชอบเปล่าเนี่ยแหละงานี้ก็ถ่ายท่าหลุคายมั้ยลูกถ่ายท่าหลุคายมั้ยลูกโอเคไอ้นี่ชั่วไปมาถ่ายท่าหลุอ่ะเนี่ยแหละเนี่ยน่ะมาจังเนาะเอาลงแค่ละเอามาถัดไปหลุถ่ายท่าหลุคายมั้ยมาด้วยล่ะเนี่ยมันผิดตัวมันตึกกองมาเลยเต็มเนาะนี่ไปหมดตัดไปแล้วปั้นคู่ไปมั้ยหลุถ่ายท่าถ่ายท่าเอ้ถ่ายท่าหลุအမေနဲ့လို့လေအရာနော်အေးပါခါတရစိတ်ချတခါတခါမရောတရားဘူးအော်ဟဲ့နင်းနေဘိုးကမသိဘူးနင်းနေလို့အေးပါနင်းနေလို့ပါခဲ့နေရလေဆုံးမြတ်တန်ချောင်းရှောက်အောင်ချီလို့ပြီဟိုဘက်လက်နောက်ကနင်းလာပြအောင်မလားသူများတော့ကြောက်အောင်မလားအချင်းနေရပေါ့ဟာချီဟိုဘက်လက်တော့လက်တော့နင်းလည်းလုံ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 းနေလာကြတာအဲ့ရီဝေးဟေးเออดีตะคาတော့လက်ပိုက်ကြည့်မနေတော့ခါထောက်ပြီးတော့ပဲကြည့်နေတော့ကောင်းတယ်ခါထောက်ပဲကြည့်အဲ့အညောင်းတက်တာလေမှန်လားပေါ့ရွှေပြောလို့ပြောမှလည်းမသိဘူးဒီကလေးမဘေးအဲ့ဒါလေရွာထဲမှာခဏခဏပြဿနာရှာနေတယ်အဖေအဲ့ဒါပြောတော့ဘူးလားအဲ့ဒါပြောနေတာသမီးอ่ะเอခက်တဲ့သမီးရဲ့အဖေလေဒီကောင်းတွင်းနဲ့ဘာလုပ်ရမလဲမှမသိအဖေလည်းမနိုင်တော့ဘူးพี่เฮ้กูดีแล้วไม่ก้าวล่ะเองเอ้ก้าวเฮ้บ้าหรอยั่วเดียวเลยตะมี้อ๋อถูกต้องเอ้เอ้ตะมี้บาเจอจังนะเปล่าโหลิโหโกยโหลิเนี่ยซีบิไล่มั้ยดิติงงั้นซีบิไล่ฮะอ๋อไม่ผิดหรอกตะมี้เอ้ตะมี้กูติงงั้นซีบิโหลไม่ผิดหรอกตัวจาจ้องมาชี้แต่โกยินนี่จ้องหน้าดิโหไล่ชอกแจ่นนี่โหอกุนทุกข์ยอกออกมาโกยแม่งมาตาเบซ่าเลยบาละเบียอ่ะไอ้น่ะมาละฉิ่งๆมาตะมี้เลยนายนี่ตะตาออกมาเนาะแม่งมาเบซ่ามั้ยโอเคเอ๊ะเอ๊ะอะตะกาวเอ๊ะอะตะกาวเอ๊ะตู้แม่มาไปซะอืออภิเล่หลุจีนนี่ล่ะบาโหอ๋อโหอภิเล่ดีสู้อาจารย์ยาวเนี่ยกาวหลุจีนนี่ล่ะหลุไอ้หลุပြောล่ะตะมี้ไปได้อาจารย์กาวเฮ้ตะมี้นี่อุ๋งว่ะดีกาวหมึ้งมาไปซะยาวตู้ใจแม่แม่มาตู้อยู่แม่แม่มาใช่ป่ะตัวจ๋าตู้อยู่แล้วแม่งมาอัดขันเนี่ยบ่าวแม่ตะมี้เอ๋ใช่อ่ะวะเพ่เอ๋ตู้มายีซาชื่อเด้อเพ่ตามาเอ๊ะยีซาสิဟုတ်တယ်ဗျ။ဘသူတော့တမီးရဲ့။အော်ဒေါ်လေးဝှေ့ရဲ့တမီးရှင်ဝင်လေအဖေသဘောတူရမှာလား။ဟေး
温血的没疑问，对，对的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 ，哦，没有的没有，别的不加了，是你，哎，不不不，温血也多多高呢，咦，咋高了哦？哦，怎么样嘞？多多啊，哦，谁有谁不没媳妇了？哦，对，对呢，平呢呀，温血呢呀，哦，爱帮你嘞，好啦，哎，平地平地，羡慕羡慕，谁恭喜哪恭喜的多了，好好啦，刚好我肥，嘿，怎么样？他说路线比文学都话比比较来高。是。嗯，我无的咩，我的咩的咩个跟上咧，都的咩跟上，都话刚刚来高，没有他比较了。哎呀，的咩咧？嘿喏，嘿，对喏，的咩对咧？怎么没昂呀？慢点啦，的咩昂嘞？嘿，的咩啊？这路线。当然不会。哦，的咩昂嘞？听你啦，的咩昂？哦，好，好的，好的，好的，嘿，飞哦，你们当包裤，给的咩？比文学有多比较，花多比不来多。嘿，白龙，毛虎，海龙，文学有明个跟下多江南来多，没路第六标了。哪有下五标大比？你给来的呢？没有，都多来。哎，文学。哦，郭教学，哪里？嘿嘿，哦，那龙那爷也是家里表亲了。是。哎哎，哦哦哦，对了吧？我今朝怎么报？嘿嘿，我今朝打的拉表了。哦，怎么呢？现打？嗯，现下嘞。哦，马公咪，今夜呢今朝打对马虎，今夜的咪以为呢今朝打也给啥阿达拉表了？怎么的咪呢现打呢？好好吧嘞。嘿嘿，哦，今朝打哦文学的没有，你打德文去看你的嘞。阿拉阿皮多泡杯吧，走。来。哦，哪泡杯吧，走路。阿弟给啥拉杯了，掉了。哦，拉杯了，今朝你那来的个文学哦。谁？哦，文学也的没哦，语文呢，今朝打呢，都不读吧嘞。阿弟了，文学你呢，哦，今朝奶奶老先打杯吧。郭教授，先苦了啦，先赚了，先打赚了。嘿嘿，你要吃龙卷？哎，你要吃龙卷？好吧嘞，你要吃龙卷。郭教授，怎么不问你那边表妹？怎么的命呢？先打呢？老话都把我们读不？不用打了。怎么都把我们读表了嘞？把别人忘打了嘞？不用打呀，不，可你的给啥什么表做了？文学呢，就那给啥新批的不呢？哦，啊嘞，哦。哦，哎，可以啊。哦，木木的班那文学，那的六零年龙啊，木六那边，我不会给加 B B， 就靠着我们六一天闹，我带来加。啊？郭教授，这马六月啊，第一年难的，半年难，半年难，月蛮好多啦。什么的文学，有时候啊，第一年难嘛，第二年第六年，半年嘛，当然半年呀。对。你要你来管来家呀？哦，我说先我，我明天等你来有门。我说你，阿里家哪里的？徐立国。哦，徐彪哥了。我好无我没洗头的水下你了。他跑你那边没洗头的水下路，家家户户修不开。啊，没我来洗的怎么过？对呀，血骗你，血骗你，我普通不如我，普通不如心里。血骗你，好不了我。血骗你，哎，血骗你哦，真老地的。哎，血骗你没地的，兄弟，看看看，他怎么标价管血骗你？血骗你真老地的了，哎，真老不真老阿妹背给了。哎，血片你沾啥哩？喏，对，阿拉没别个的，阿拉叫侬不读嘛，没有送片的。啊，叫侬不录完了，我阿老叫片吧，管侬用。哎呦嘞，嗯，还没有叫侬嘞，在哪录表没个？叫侬血片你弄。
ဟုတ်ပါတယ်ရွှေပြင်းကြီးပါအဲ့ဒါဆိုငါပြောကွာတကယ်လို့ရွှေပြင်းကြီးရခမ်းမကျုပ်ပါဘေးကွာအာမင်းလေဟောငါဖုတ်ပေါင်းရင်လို့တက်ဖက်ပြီးမယ်ကွာတကယ်တော့တကယ်ရောရရချွန်းတော့အဲ့ဒါကျုပ်ပေးမယ်အေးပြောငါပြေးချင်မှာအေးရွှေပြင်းကြီးရသူအညုံကျွန်တော်ဖိုးပေးခဲ့တာအညုံလေးဘာလို့ပြောဆောင်မှာလဲရလဲအဆွေနှစ်ချောင်းဖြူဖြူစင်တောင်းအပ်ဆတာစင်ဆရာစီမင်းဒုက္ခနှွင့်ချင်းနေသုံးသီးသွင်းခပ်ပဝင်မမဝင်နာကျွတ်နေလို့ဟာချွန်းလို့နေဦးအဲ့လောက်ညာရင်ငါအုံတော့ကမမှန်နိုင်ကွာနေဦးငါဆာရက်ကလေးနဲ့မှတ်ထားငါမှတ်မှတ်တော့ချွန်းတော့ရွှေဖြစ်နေတော့ဟုတ်ပါလေရွှေဖြစ်နေပါအဲ့ဒါစပြောထနေတာပဲဒီချက်မှအေးဆွေနှချောင်းဖြူဖြူစင်တောင်းအပ်ဆရာစင်ဟုတ်ပြီကျောင်းတော့ဆရာစင်ဆရာစီမင်းဒုက္ခနှွင့်ချင်းနေသုံးသီးသွင်းချင်းသည့်သုံးသီးသွင်းဖပဝင်ပေါမဝင်သာရေဖပပါဝင်ပါမဝင်သာမဝင်သာဟုတ်ပြီကျွတ်နဲ့လုံအောင်ကကျွတ်နဲ့လုံအောင်ကခင်မဝန်တာကယသိမြာမွေနဲ့တက်လို့ထားခင်မဝန်တာကယသိမြာမွေနဲ့တက်လို့ထားမွေနဲ့တက်လို့ထားအဲ့ဒါရွှေဖြစ်ပြီတရားရွှေဖြစ်နေလို့တေးကြတယ်ဟုတ်တယ်ရွှေဖြစ်နေအေးဖယောင်းချွန်းတော့မိတိုက်စာရင်မထောရဖို့ကွာမိထောရံပေါ်ပြီးတယ်ကလားကဲဗျာပို့မယ်ပို့တော့လဲကတို့ရအောင်ပို့အောင်မေးတေချာလိုက်မအဆွေနှချောင်းဖြူဖြူစင်တောင်းအပ်စတာစင်စင်ဆိုတော့ရတာလောက်ဝဘူတဘူးနဲ့ဟုတ်တယ်ဝါတဖက်ပိတ်ကိုရှာလိုက်ဝါတဖက်ပိတ်ဒါပဲနော်ဟုတ်ပြီရပြီဆက်ပြောစတာစင်မင်းဒုက္ခနှွင့်ချင်းသေးသုံးစီသွင်းချင်းသေးဆိုတော့စဆစည်ညအေးလားအဲကောင်းရင်းဆန်ကိုထဲကောင်းရင်းဆန်ထဲထဲပြီးပြီနော်ဟုတ်ပြီခပ်ပဝင်မမဝင်တာကျွတ်နဲ့လုံအောင်ကကျွတ်ဆိုတော့ကြတာပါလေဖတ်နေစိုးပပပပမလေးအော်အေးဖတ်နေစိုးဖတ်နေစိုးအေးဟုတ်ပြီနောက်ဖေမွန်တာကယသိမြာမွေနဲ့တက်လို့ထားမွေဆိုတော့လည်းကြတာပါလေးပပပပမဟုတ်တယ်မီးနဲ့မြိုင်ရွှေဖြစ်ပြီရွှေဖြစ်ပြီနော်ရွှေဖြစ်ပြီသွားမယ်အေးကျွန်တော်ရွှေဖြစ်ပြီအေးကောင်းနော်အေးစိတ်ချပါရွှေဖြစ်ပြီသွားမယ်လားချိန်လေးပြည့်ကျွန်တော်ရေဟာငါရွှေရှင်မေယုံမမေ့ပါဘူးချွန်တော်ရမမေ့ပါဘူးကွာမေယုံမမေ့ရချွန်တော်တပည့်ပေးမယ်ချွန်တော်ပြီးခဲ့တဲ့တိုက်စာရတာရွှေဖြစ်မှာပဲကဲလက်တူစမ်းကြည့်ကြပါဦးကွာအစိုးရနှစ်ချောင်းဖြူဖြူစင်တော့ကစရံစင်ဆိုတော့စင်ဆိုတော့ရတာလောက်ပါဘုတခုวาดะพะเป้ฮะพุ่ยดิวาดะพะเป้วาดะพะเป้สารันเซมิทุกขันต์တွင်ฉินติ3ซีတွင်ฉินติဆိုတော့เองานาเองานาဆိုတော့ซะซะสะเณญะဆိုกောင်ญิ้นซันကိုแท้ฮะท่านชะพี่กောင်ญิ้นซันကိုแท้ကောင်းငင်းဆံကိုထည့်ထည့်ပြီးကောင်းငင်းဆံကိုထည့်နောက်တစ်ချက်ပါပါလေဖပဝင်ပေါ့မဝင်တာကျွတ်နဲ့လုံအောင်ကာကျွတ်ဆိုတော့ဂျာတာဝိနံဂျာတာဝိနံဆိုတော့ပဖပပမဖက်နဲ့ပိတ်ဟာဂျာတာဖက်နဲ့ပိတ်နောက်တနည်းอ่ะဟာဒီနည်းပဲကြံပါတော့လားခိမွန်တာယတိဝင်နဲ့တက်လို့တာဝင်နဲ့တက်လို့တာဝင်စုတော့ကြာတာပဲနာပါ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 မိနဲ့ပြန်ဟာရွှေဖြစ်နေရတော့တဲလွယ်တာပဲဒီအတိုင်းကရွှေဖြစ်ခဲ့ရင်တော့ဒီတက်ငါတော့ချမ်းသာပြီကွာချမ်းသာပြီချမ်းသာပြီကျွန်တော်ရေငါလည်းချမ်းသာဟာကောင်းဆုံးပြီဟာလွယ်လေခြေနေကောင်းတယ်မလားတရမင်းပြောတော့ရွှေဖြစ်ပြီဆိုရွှေတော့မဖြစ်ဘူးဒီမှာကောင်းကြီးကြီးတော့ဖြစ်ကုန်ပြီဘာလဲရွှေမင်းကငါ့လိုအဲ့ဒီရတမတယောက်ကိုလာပြီးပြညာဆန်းတာလားဟ
好，没把我过意耶，过意对象先拿去吧。今朝表弟还有对象先拿去，你高年级到的哦，谁他妈不爱养？不生的养没？啊，你不生的学问学皮皮不？哈哈哈哈哈！你别骂了，我先养你脱多了，我先养你脱多了。没，我过意先拿去。他妈叫我那个话，没我高年级到的，我弟连那条鱼谁他妈都不生。没有嘛，表弟那个，你脱多，不生的那条学都学了。啊，表弟，你还来搞？ 没，还搞冲动，咋办？哪门？哎个，没有我爸表他了，不会把我表他的了。哎，拿出来比哟。哎，爸爸妈妈表他了。哎，没有我表他的，小孩嘛，留的来来嘛，加班来了。哎，我来把屁来了，来不要？爸屁啊！小孩穿多少件啊的？ 冲动啊，不露露来路，不露八片多少遍没？冲动啊，冲那马来路，不露加来路八片多少遍没？哪里没上家里呀的？哪里没上？好歹个耶，个有嘞，没加把奶路表他也呢，好路加地路加呢的，带那路啊，伢呢为个耶，后来不都接来的呢？表咋么？表咋么哦？我阿你阿的，阿弟表不呗？好多，我谁没讲你阿的家的？没，多阿个谁没讲骗阿的是？你当我没把你谁没讲骗？把你谁没讲骗？阿陪你路表一五百多嘞。 嗯，跑路，跑路哪去了？阿陪你，阿爷的，阿爷打好比了，阿带车又阿撇路嘞，阿啥人问，阿拉今朝打标准的啊。阿哥，阿哥老嘞，阿陪你，都带车的，阿爷可能嘛没到那那方便。嗯，哪里？哪里跑路？不，不能骗人，叫他们过，叫他们。阿陪你干么搞笑话了没？啊，打打手打你不？你讲。 妈，不听，你高兴啊？我来干嘛去？我来干嘛去？嘿，妈，怎么来了？妈，怎么来了？妈，屋里，别说来了，屋里啊！怎么又打你爸？屋里，屋里没有阿爷在，阿娟又不都在嘛了？我为什么来阿娟家去的呀？说，阿娟说不都在嘛了？屋里个。 哎呀，哥，爷们要完呢，哥，爷们要，爷们要没被烧死了，哎，爷们要没被烧死，哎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 ，
ยิวเงี้ยมาจับไหมวะอะไรอ่ะยิวตู้ไม่ยิวจับมาตู้ตู้ไม่ยิวน้องมาจับไหมยิวเงี้ยมาเห็นจับไหมมีน้องไม่เอาไปยิวจับมาเลยมีน้องอ่ะมาแล้วจะมวยยุบไปไหมอะไรอ่ะอะไรมวยยุบกูจูเลี้ยนเนี่ยจีละโอ้ยยิวเงี้ยน้องมาแล้วชอบตัวมึงชอบตัวยิวเงี้ยน่ะสกัดยุ่งไปตัวมวยยุบเขาเรียกว่าชาละมีน้องมาจูเลี้ยวตาลิสวยเลยก็มวยเนี่ยตุ่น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 เนี่ยตัวเรายิวเงี้ยน่ะน้องแล้วมีน้องอุปบ啊！爷爷嘛，他家去，进来那边。没有呗，没有呗。我们一起吧，一起。去，慢慢去。一起吧。
你把我们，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 你把我们
对比报警为人。花一杯进来，大伯花，花一点酒嘞，花有价钱的来嘞，多呗。阿妹，我啥时候来？哦，没毛多钱，阿妹哦，送给哪位？哎，哦，台湾，台湾。你也够，俺们那个我们他们别的那太吓人了。对啊，你给我们买那拉麻烦了，你吃点那呀？兄弟，俺们路也的呀，这路的俺弄的比我，不够重要。对俺路啊，俺路没记住路啊。好的呀，不过要说俺路弄大家的比我。几位，这地产的不得比我困了吧哈？我当妈妈的呢，我连我血皮的地产的不得比了，你真的我怕老不了。该到什么程度耶？到俺那边南极去，你哪来的？还地产的不得比了，你我没钱呢，你我有债给了老爸，你债没说嘞，我有债吧，要债债。干什么？我当不起了，这个人嘛，这都那么带钱。你有，我爸妈都不表情了。哼，这都鲁莽的男们来的个。我记得你我杀钱的老杀，闹钱的老闹，爸妈们撇不住。哼，鲁鲁地震，你我还没有杀啊闹啊闹，你才闹死啊！我表哥旁边娘们，我你有记啊？这道路毛呢？我记了不要了，断你我老忙的了。哎呦，我弄哪里？啊，或者是这里面的，我都听弄你的，都弄下没啊？我弄哪屋里面有嘛对嘞？怎么？一堆东西啊嘛？都看嘞，我今天嘛屋里没把嘞。小妹，我今天没弄家宝回来，没有给家宝。哼，那今天的没有给家宝，我把六百块拿不地了。估计家宝先弄哪？哎呀，一姐，请你们养回来吧。什么？真的对呀，我对吧？什么？是好对啦。好吧，什么？我真的对路问题吧？喏，是问，你没对路安排，对我路不要的呀，我有困难吧？喏。这个爱侬妈表弟那样，这都是样嘛。
ချေစုတင်ပါလေချွန်တော်ရဲ့ဟိုဒေါ်လေးအသက်ကလေးမင်းပေးတဲ့တပည့်ရှိပါတော့လေကိုယ်အဲ့လိုလည်းမဟုတ်သေးပါဘူးဒေါ်လေးရဲ့အခုဖြစ်သွားတဲ့ကိစ္စကလည်းကျွန်တော်ကြောင့်ဖြစ်သွားတာပဲမဟုတ်ဘူးလားဟိုပြီးတော့ဒေါ်လေးကိုအခုလိုကူညီလိုက်ရတဲ့အတွက်ကျွန်တော်ကိုကျွန်တော်ဝမ်းသာနေတာဒေါ်လေးရဲ့ရပါတယ်မောင်ချွန်တော်ရဲ့ဟိုမင်းဒေါ်လေးပေါ်မှာလေအတီးတော့ကောင်းလိမ့်မယ်လို့မထင်မိဘူးကွယ်အဲ့ဝင်းရွှေချင်းမင်းကငါသားကောင်းတာပဲပြောနေတာငါနဲ့ပေါ်မှာဘလောက်ထိကောင်းနေတယ်ဆိုတာမင်းလည်းသိတယ်လို့ငါလည်းသိတယ်လေဟာမင်းအဲ့ဒါကြတော့ထင်မပြောဘူးမင်းကကိုကျော်ရှင်ချင်းကလေးတွေရှိတာအားရှောက်ပြောတာဒါဆိုရင်ကလေးတွေရှိမှမပြောတော့ဘူးအခန်းနဲ့တော့ပြောကြမယ်လားဟမ်အခန်းအခန်းဟိုမြင်လေလေနေကောင်းမှဒဏ်ရာကြီးနဲ့လေအေးဟုတ်တယ်လေမင်းကငါဆေးပေးရအောင်လားဆေးနေတော့ဖို့ဆေးပေးရအောင်မယ်လေနေတော့မယ်ဆေးဆေးဟုတ်တယ်တမီးအမေဆေးတော့တောက်လိုက်မယ်နော်အော်လာလာဟုတ်တယ်မေဟုတ်လားဆေးပါပါလာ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 ยีเว่ปลีของอาลั่นพังมึงเอาขึ้นหนึ่งมาล่ะเองพอได้แต่ขึ้นหนึ่งมามึงง่าสกาโหน้าไม่ถ่องดีง่าบ่ต้องมาขึ้นมาหลุมัดอ่ะอืมน้าต่อมาเลยฮะนี่ง่ากระดิไปบ่าเลยคนนี้อ่ะตรงนี้เมียง่าบ่ไปหลุต้วยหลุไล่เลยเน่ตีล่ะบ่รู้ลงติมานี่เมียง่าอเมียหลุตบอทาลุอ่านี่ปอกแกช่างกันน่ะยีเว่ยีเว่ง่าตะแกเกลอดาบ่าฮะง่ายัวเด้มาเลยหลุบ้องส่งจับปูเด้ငါချက်လိုက်တဲ့လူတွေမှန်လည်းမြခေါင်းကျိုးတဲ့လူနဲ့ခြေထောက်ကွဲတဲ့လူနဲ့ဟာဘာတွေပြောပြန်ပြီလဲခေါင်းကွဲတာခြေထောက်ကျိုးတာလုံးဆက်မှာနေလို့တာအေးခေါင်းကွဲတဲ့လူနဲ့ခြေထောက်ကျိုးတဲ့လူနဲ့အဲ့ဒီလူတွေဖြစ်သွားတာလေငါ့ရင်ထဲမှာဘလို့မှမနေဘူးအခုဒေါ်လေးဖြစ်သွားတာလေငါ့ရင်ထဲမှာအကဲခံစားရတယ်ဟာဒေါ်လေးအတွက်ဆိုရင်ငါစဉ်းစားပြီးသားဒေါ်လေးအတွက်ဆိုငါသွေးတယ်မဟုတ်ဘူးအသက်ပါပေးမယ်လို့ငါဆုံးဖြတ်ပြီးသားအမလီတော်တမချွန်းတွင်းနေပြောခဲ့တဲ့အချိန်ပေါင်းနဲ့များပြီးဂရီပေးပေါင်းနဲ့များပြီးတုံရင်ရတုံရင်ပဲခန့်ကြနဲ့ကျွန်းဘာတွေပြောတာပါညွန်ဘာလို့ငင်္ဂအောင်ချစ်တယ်မလားဟာဘာဆိုင်လို့လို့ငင်္ဂအောင်ချစ်ပါတယ်ဟာဘာတရားလဲငင်္ဂအောင်ချစ်ပါတယ်ပြောလိုက်စမ်းဟုတ်တယ်မလားရှောက်ရဲတယ်မနဲ့ညင်္ဂအောင်ချစ်စာနေကြီးတယ်ဆိုတော့ငင်္ဂအောင်ချစ်လို့ဟာငါပြတ်ပါလို့ငါကြီးတာဟာငါသိတယ်ရှောက်ရဲတယ်ဟောတမီးစားတယ်အောင်ချစ်မယ်ချိုက်မယ်တော့မကြမ်းသေးဘူးဘယ်မှာမွေအောင်ရဲ့ဟာလို့ဘာလဲမလဲအလကားစားရှောက်ရဲငါနေ